เอ้ยสิตินันนั่นตินันตินันนี่เด็กว่า Facebook Live มาชิชุนี่ตอนนี้มีสัญญาลงมีลาบาชิอารมณ์ไม่คงยิ่งจะมาเจนเสียงยิ่งต่างเจนในพิสุมาสิมีลาจะติดจับยานในพิสุมาสิเราอุตส่าห์จะมาคุณชมเสียมาดิสมัยมีอารมณ์เวลาอย่างนั้นพิมันตินดามาตินันมุเสียมาพิจิตรมาตัดความสนทิการกันซะดอกเงินตันดาวุลมุทุจะไม่จะไปดิโอเคที่นี่จะต้องเย่นั่นละนั่นเท่านั่นสนับครูตอนนี้คนนี้นั่นไปเฉยๆค่ะมามิสิรู้ก็เต็มจ้าผู้ชายเป็นไหมเต็มงานสายเย่มีการรอพิธามาพิธามาเสกใบเมจปาร์เลยพิธามาพิธามาเสกใบงูเล่ลามิสุโนชีอากุตุเสกนับบ้าอาเฮเสกเสียบบ้ากามาโตวนาเสกนับเสลีบ้ามเหกงเสกนับสควนับบ้าแล้วก็ตราสิอาจารย์ชื่ออาจารย์ลิซ่าบาสุบิโรงาบายควบีลิลายามาพิตาเลยเอริงาบายเนมาอากุโตเซนเซนปาโกติงจาปูชาบีบีพิตาเลยทีเนติงจาปูชาบีมาการอาเฮเซนเซชิปาเอริอาเฮเซนเซชิปาเลยมามามันนี่กันสนีเนมาตัวติงแกบีบีทีเนตัวสับบีโรปูชาบีมาพิตาเลยบีร์มาเรโกลิลาติยูอาดันติบีโรกันกำลังเลยยศวพิอาชีตั้งเป็นยูดังอย่างยาชิมาตามพ่อทุกพ่อจ้าในนี้เตรียมยาดีตนาโรดีอภิธรรมาเป็นเจ็บปารีเป็นอัฐกถาเป็นทิกาเสียเป็นเสียรตนาโรดีมาจิตตาทาเกเรเตรียมเรามาหกเป็นนี่พิอาชีเอ็นนุชเวเตรียมเราสิสิโกลีลาตียูนิยาเรมิงลานี่มิงลาเชิงคาลีปอนเนาะโอเคเอดีดอအခုဒီနေ့လေးလာပင်ရွာမယ်အာဟိစိတ်၁၈ပါးနဲ့ပတ်သက်ပြီးတော့မှကြည်ကြပါစို့ကျွန်မလည်းစခရင်ရှယ်ပေးမယ်ကျွန်မတို့ဝေလာယရဏပိရမတင်တန်းကသင်ကြားပို့ချပေးနေတဲ့သင်ခန်းစာတွေကိုလေးလာတင်ယူရင်းနဲ့ကုသိုလ်တွေလည်းပွားတယ်ဘဟုသုတတွေလည်းများတယ်အကျိုးတရားတွေလည်းထူခြားတယ်ဆိုရင်အခြားသောသူများလည်းတက်တူညီများရရှိနိုင်ပါစေခြင်းကြောင့်ဆိုရှယ်မီဒီယာပေါ်မှာ like and share လုပ်ပြီးတော့မေတ္တာရက်ခံနေအားလုံးချင်းစုတင်နေနော် Now တတိယလေးတစ်ခုကတော့မမေးစေတို့ဒီအပိဓမ္မာပထမဇင်ဒုတိယဇင်တတိယဇင်ဆိုပြီးတော့တက်နေတဲ့ဓမ္မမေးစေများအတွက်အပိဓမ္မာတတိယဇင်အပိဓမ္မာတတိယဇင် question answer လေးကတော့မထွက်သေးပါဘူးအပိဓမ္မာဒုတိယဇင် question answer ကတော့ထွက်လာပါပြီဒါကြောင့်မို့လို့အပိဓမ္မာဒုတိယဇင် question answer စာအုပ်ကိုရန်ကုန်မြို့တွင်းကတော့၎င်းနေကတော့၎င်းမှာယူနိုင်ပါပြီနေကနေမှာယူမယ်ဆိုရင်တော့ဆရာမတို့ဖုန်းနံပါတ်အတစ်ကလေးဗိုက်ဘာမှာရေးပေးပါမယ်။ရခင်မှာယူနေတဲ့ဖုန်းနံပါတ်တွေကဆရာမတို့ပေါ့နော်ရခင်မှာယူနေတဲ့ဖုန်းနံပါတ်မဟုတ်တော့ဘူး။အခုအဲ့ဒါဆရာမတို့ပေးမယ့်ဖုန်းနံပါတ်အတစ်ကိုမှာယူပေးဖို့ဖြစ်ပါလေ။နေကဓမ္မမိတ်ဆွေများအတွက်နော်။ဟုတ်ပြီ။နောက်တစ်ခါရန်ကုန်ကဓမ္မမိတ်ဆွေများအတွက်ကတော့ဆရာမတော်အောင်မသိန်း။ဆရာမတော်အောင်မသိန်းရဲ့ဖုန်းနံပါတ်နောက်ပြီးတော့ဆရာမတို့ဆမတပည့်လေးရဲ့ဖုန်းနံပါတ်ပေါ့နော်အဲ့ဒီနှစ်ခုရှိမယ်ထင်တယ်အဲ့ဒီမှာမာယူလို့ရပါပြီဆမေးဝဲဖြစ်မဲ့ဓမ္မမိတ်ဆွေများအတွက်အဲ့လားပြည့်စုံရေးသားထားတဲ့စာအုပ်ဖြစ်ပါတယ်အားလုံးကျေးဇူးတင်တယ်တတိယဆင့်ကတော့မထွက်သေးဘူးဆမဆောင်ရွက်နေတော့မယ်ဖြစ်ပါတယ်နော်တတိယဆင့်လည်းမကြခင်တော့ထွက်မှာဖြစ်ပါတယ်ဒီနေ့လေးလာတင်ယူပါမယ်အဟေးစိဆက်ရှိပါစကရင်ရှင်းပေးပါတော့မယ်အားလုံးကြည့်ပြီးနော်
นี่ยังเสร็จใช่ปะยังนี่จะสาบีโดนลาเราไหมเนาะสองสองก็เทียมาโดนในเนี่ยดูติมปีเดติงานตาลีเลยหน่วยทางปีบีนับปีรอติมปีตะเราเลยกว่าเช่นอังการลีดินลงทางปีบีสุดอ่ะครูปอนเนาะที่ชิลเลนจักรีลาเรามาเจ็บปะเลยปัตมาอุซาชิลเลนจักรีลาเราปัตมาอุซาชิลเลนจักรีลาเราอ่ะครูตะเราวิเปสิกคนละปานเนี่ยปัตติบีรอชิลเลนมาบ้าแต่จำมุลดีมาอากุตละวิเปสิคนปาดาเลียวเอเยนเซมาไฮไลท์ดาปยาไลเมเนาะอากุตละวิเปสิคนปาเยอติเปรีเลปาริอากุตละวิเปสิคนปาโกจงด้วยอากุตุเยอโจผิดเตสิกเตโกจงด้วยเดซูรากะอผิดยะเดซูรากะอนิจจายงโกจงลุดาจามุโลอะชีมาอนิจจายงเลโกเลเซมาไฮไลท์ดาไลเมအဲ့တော့အနိဋ္ဌာယုံတို့အကုသလဝိပက်စိတ်တို့ကိုလည်းအောက်မှာဒိဋ္ဌိလေးတွေဖော်ထားတယ်။တခါတည်းပဲ highlight တာပြီးပြလိုက်မယ်နော်။အနိဋ္ဌာယုံအနိဋ္ဌာယုံအလုံးမရှိအပ်မနစ်တဲ့အတ္တောအာယုံ။ဟုတ်ပြီ။အကုသလဝိပက်စိတ်အကုသုကံဤအကျိုးဖြစ်သောစိတ်။အကုသုကံဤအကျိုးဖြစ်သောစိတ်။အဲ့ဒါကိုဘာလို့ခေါ်လဲဆိုရင်အကုသလဝိပက်စိတ်။အဲ့တော့အနိဋ္ဌာယုံနဲ့ပတ်သက်ပြီးတော့မှเสตโตกาสีกาตันนะเสสโซรากะธรรมเมสิรุเยสาอุสามญนา14เยเปเปชั้นนี้มาเด็บเปรีရှိတယ်เนาะไอ้ဒီเด็บเปรีကိုတခါတည်းကြည်ထားလို့ရမယ်ဟလာတွဲပြီးတော့ကြည်ထားပါเปเปအချမ်းမှာအဲ့တော့ဆရာမတော့ဒီမှာမြင်တဲ့လောက်ကလေးပဲပြလိုက်မယ်အဲ့တော့ဒီမှာဆရာမပြတော့ပြန်ထားတယ်เนาะကြည်လို့ရတယ်ဟုတ်လားစက်ခုဝိညာဉ်တောတဝိညာဉ်တောတဝိညာဉ်ဒါနဝိညာဉ်ဇိန်ဝါဝိညာဉ်ကာယဝိညာဉ်တံပတိဆိုင်นาตันติรณะอกุตละวิเปสิก9ปาโกเสี่ยมะပြောပြီးသွားပြီเนาะเสี่ยมะအခုထောက်ပြရင်းနဲ့ပြောနေတယ်ဒါဖြစ်ရင်ဒီမှာသူ့ရဲ့အတိတ်ပဲလေးတွေကိုပဲပဲချမ်းမှကြည့်လိုက်မြင်ဆိုလို့ရှိရင်ဘာတွေလဲဆိုလို့ရှိရင်သက္ခုဝိညာဉ်မြင်တိစိတ်သောတဝိညာဉ်ဈာတိစိတ်ဒါနဝိညာဉ်နံတိစိတ်ဇိဝဝိညာဉ်စာတိစိတ်ကာယဝိညာဉ်ထိတိစိတ်တံတိဆိုင်အာယုံကိုလက်ခံသောစိတ်တန်တီရဏအာယုံကိုစုံစမ်းထောက်လန်းသောစိတ်ဟောရပြီဒီခုနှစ်ပါးကိုပြောတာအဲ့တော့ဒီခုနှစ်ပါးနဲ့ပတ်သက်ပြီးသူကနာမည်ပေးထားပါတယ်အကုတလဝိပ္ပစိတ်ခုနှစ်ပါးဟုတ်ပြီနောက်တစ်ခါအကုတလဝိပ္ပစိတ်ခုနှစ်ပါးကိုကြုံတွေ့ရဲဆိုတာဘာလို့ဖြစ်ရလဲဆိုရင်အနိဋ္ဌာယုံကိုကြုံတွေ့လို့အနိဋ္ဌာယုံအလိုမရှိရမနစ်တဲ့အတ္တအာယုံဒါတွေကိုကြုံတွေ့ရတာပြီးအကုတုံဤအကျိုးဖြစ်သောစိတ်ဟုတ်ပြီအနိဋ္ဌာယုံအလိုမရှိရမနစ်တတ်သောအာယုံဆိုတာမိမိမဖြစ်ခြင်းနဲ့မကြုံခြင်းနဲ့မတွေ့ခြင်းနဲ့မကြားခြင်းနဲ့အဲ့ဓာတွေကိုလာပြီးတော့မြင်ရတွေ့ရကြားရကြုံရတာတွေကိုအနိဋ္ဌာယုံလို့ခေါ်ပါတယ်မကောင်းတဲ့အာယုံတွေပေါ့မမေးဆွေများရေဟုတ်ကဲ့ပါမကောင်းတဲ့အာယုံတွေကိုမြင်ရခြင်းမကောင်းတဲ့ဆဲဆိုတန်းเนาะကြားရခြင်းနောက်ပြီးတော့မကောင်းတဲ့ဆိုးတဲ့ပုံတော့ပုံလောင်မှုဆိုးတဲ့အနေမျိုးကိုနည်းရခြင်းနောက်ပြီးတော့အဲစားလို့မကောင်းနဲ့အရသာမရှိတဲ့ခါတဲ့တခါတလေကြားလို့ရှိရင်လဲဒိတ်လို့နေတဲ့ပုံတော့ဟလာဒီလိုမျိုးတွေကိုစားရတာပါခြင်းအာနောက်တစ်ခါကြားလို့ရှိရင်မကောင်းနဲ့အထိအတွေ့တွေလို့ခေါ်တဲ့ကြမ်းတမ်းနဲ့ခက်ထန်နဲ့နာကျင်စေတဲ့အထိအတွေ့တွေကိုထိတွေ့ရခြင်းအဲ့ဓာတွေကိုဖြစ်ရကြုံရတွေ့ရဒါတွေအလုံးဒီအနိဋ္ဌာယုံအဲ့ဒီအနိဋ္ဌာယုံတွေကိုကြုံတွေ့ရတဲ့အခါဒီတိုင်းကြုံတွေ့တာမဟုတ်ဘူးကြုံတွေ့ပြီးလို့ရှိရင်အဲ့ဒီအာယုံနဲ့ပတ်သက်ပြီးတော့ဘာဖြစ်လဲတံပတိဆိုင်လို့ခေါ်တဲ့ဒီအာယုံတွေကိုကိုကလက်ခံလို့တာလင်းဒီအာယုံတွေကိုသိတာပြီးရင်တန်တီရဏဆိုပြီးတော့မှဒီအာယုံနဲ့ပတ်သက်ပြီးတော့ဘယ်လိုမျိုးလဲဘာကြောင့်ဖြစ်တယ်လဲဘယ်ရလာလဲစရှိတည်ဖြင့်စုံစမ်းတဲ့တန်တီရဏဆိုတဲ့စိတ်တွေဖြစ်တယ်အဲ့ဒီတော့ဒီစိတ်ခုနှစ်ပါးဒီမကောင်းတဲ့သဘောတွေကိုဟဲ့လားလက်ခံပြီးတော့မှစုံစမ်းရတာဖြစ်တာမို့လို့ဒါတွေအလုံးဒီအကုသလဝိပ္ပစိတ်
เอาปีอุปมาไปปีโดมาเปียบอย่างนี้ว่ามีสิโดนาทองจีเนาะมะก้าวนาดีโกจงยาดาอภุตละวิเปสิงโดเสียมาคู่เปียวทับปีปีเนาะมะก้าวนาดีโกจงยาดาบางาเลอภุตละวิเปสิงทิฏฐิยาตาบีทิฏฐิยาตาบีส่วนยังที่มะก้าวเนี่ยอายุนี้โกบาลุขอเลยเนธายงละเอธายงละเนธายงทิฏฐิยาตาบีเนาะยาตาบีส่วนยังกูเสียมากันนี่ๆเลยสกังเปียวเลยเนาะธรรมะเมสิโลนี่แต่คาเรน้าเลี้ยงลูกติดตามมาโมโลบ้านเนาะแต่คาเรน้าเลี้ยงลูกติดตามมาโมโลบ้านวิดีโอมาพูดในดูดีเลยมิมิพาตามมิมิพาลูกจิ้มในส่วนที่จิ้มลงใหญ่ก็ปาวิแต่ส่วนยี่กูมาสวยๆใครไม่ยิ้มฝืนดีกว่าเนาะแล้วเอาไปเช่นเสียมาโอเคป่ะมะก้าวนาดีมะก้าวเนี่ยอายุอารมณ์มันชี้อันเดียอายุบาลูขอบาลีเนี่ยทายุขอบาลีเสียมาเช่นโอเคอารมณ์มันชี้อันเดียมะก้าวเนี่ยอายุนี่กูมิมิอยากจงด้วยยาดาภาษาลูขอบาลีอากุโตเซบะเนี่ยอากุตะลาวิเปสิกวิเปสิกอากุโตเซมะหอกุชิอากุโตเซซิราณมิมิตันตันมาဖြစ်တယ်ဆက်မတန်နေတူမိမိတန်တန်မာဖြစ်တယ်လောဘဒေါသမောဟအဲ့ဒါတွေကိုအကုတ္တစိတ်လို့ခေါ်တယ်အခုကအကုတ္တစိတ်ကိုသင်တာမဟုတ်ပါဘူးအကုတ္တလဝိပေစိတ်အကုတ္တရဲ့အကျိုးဖြစ်သောစိတ်ဟုတ်တယ်နော်ကိုယ်မှာဖြစ်တာမဟုတ်ဘူးကိုယ်မှာမကောင်းတာတွေလာပြီးတော့ကြုံတာကိုယ်မှာမကောင်းတာတွေလာပြီးကြုံရဖြစ်ရတာဒီဘာစိတ်လို့ခေါ်လဲပြန်ပြောပေးပါရှင်အကုတ္တလဝိပေစိတ်ပါဆရာမရှင်ဟုတ်ကဲ့ပါရပါပြီကျေးဇူးတင်ပါတယ်မခင်ပြပြဖြိုးမိုက်လေးဖွင့်ပေးပါနော်အကုတလဝိပ္ပစိတ်ဘယ်နှပါးရှိပါလဲရှင်ဘယ်နှပါးပါဆရာအတန်တိုးပါလေးနည်းနည်းလေးကျယ်ပြီးပြောပြပါဘယ်နှပါးပါဆရာမခုနှစ်ပါးခုနှစ်ပါးကဘာတွေပါလဲရှင်စကုဝင်ရေစက်တော့အတိုးကောက်ပဲပြောပြပါတောကာစီကာတဲ့နာဟုတ်ကဲ့ရပါပြီကျေးဇူးပါမတန်တန်နိုင်မိုက်လေးဖွင့်ပေးပါနော်ဟုတ်ကဲ့ဆရာမဟုတ်ပြီဆရာမပြောတော့မယ်နော်တိချလေးနားထောင်ပါမင်းတပီတဲ့အကောင်ပုတ်တင်ကိုအရင်မဲကြိုက်တယ်တဲ့ပုတ်လေးကြိုက်လေအကောင်ပုတ်ကကောင်းတဲ့ຢာလားမကောင်းတဲ့ຢာလားမကောင်းတဲ့ຢາລາເຊມ່າຮັບພີ້ຊັດပြောတော့ມາເນາະເອີ້ລະຕູຈ່າຍແຕ່ອະກອງບົກເອີ້ລະໂຕຕື່ຕາບີ້ຕື່ຕາບີ້ສໍເນາະຕູຈ່າຍແຕ່ອະກອງບົກໂຕຊ້າຫໍມເດຕູຕື່ຕາບີ້ສໍເອີ້ລະລິນດາດີອະກຸຕະລະວິເພສິດລະກຸຕະລະວິເພສິດລະອະກຸຕະລະວິເພສິດບາຊຽມ່າຕູຈ່າຍດາໂຕຕື່ຕາບີ້ຜິດແຕ່ອະດ້ວຍຊ້າຍາຫໍມາຜິດແຕ່ອະດ້ວຍອະກຸໂຕຍແອຈູລະກຸໂຕຍແອຈູລະตุ้ยใจตาจ้ะแล้วกุตุเยจูบาเสียมาโอเคถ้าสมมุติอกุตละวิเปสิกล่ะกุตละวิเปสิกล่ะสิมะก้องล่ะสรอกุตละวิเปสิกบาเสียมาโอเคบาเดี๋ยวเสียมาไปเปลี่ยนไปได้เนาะตู้อ่ะตู้บลาวจ่ายๆถ้าก้องเนี่ยอย่าล่ะไม่ก้องเนี่ยอย่าล่ะမကောင်းတဲ့အရာပါမကောင်းတဲ့အရာကိုတွေးရတာမဟုတ်လို့အဲ့ဒါဘာစိတ်လို့ခေါ်လဲအကုတလဝိတ္တစိတ်ဟုတ်ပြီနော်သူတို့ဘလောက်ကြိုက်ကြိုက်ဒါဘာကြီးလဲပုတ်နေတဲ့ဥစ္စာကြီးပဲဟုတ်တယ်နော်ဒါကြောင့်ပုတ်နေတဲ့ဥစ္စာဒီအနိဋ္ဌာယုံမယ်မကောင်းဘူးပဲနော်မကောင်းဘူးဒါပေမဲ့ तू ကနေပြီးတော့ तू ကြိုက်လို့ तू ကသူစားအဲ့ဒါကိုဘာလို့ခေါ်လဲဆိုရင်မှတ်ထားပြပါဝိဘက်အမှန်ဇောအပြင်းวิปัสสนาတော့အမှန်တိုင်းလာတာကိုယ်စီကိုမကောင်းတာကိုတွေ့ရကြုံရတာဒါပေမဲ့ကိုကကြိုက်လိုက်တော့ပြောင်းပြန်မြင်လိုက်တာရပြီနော်အဲ့ဒါဘာလို့ခေါ်လဲวิเปอแมนซอแอปเปียโอเคရပါပြီကျေးဇူးတင်ပါတယ်မတိတီဦးမိုင်းလေးဖွင့်ပေးပါရှင်ဘယ်လိုဆက်မှာကြည့်မတိတီဦးအိမ်မှာငပိရေချိုစားပါလား
สามวันเลยใช่ไหมมาตีตีอุมาซาลามาเปล่าซาได้ตัวนี้มีอะไรเนี่ยโอเคเนาะมาพี่ยีจูใจเด้ซาเลยแล้วมาเตะเรามามาซาลาชิมาบอกมาพี่ยีจูว่าง้าวไปลงลงทาราวาเลยเช่นปุ๊กแคมีลงทาราใช่ไหมปุ๊กแคมีลงทาราวาใช่ไหมง้าโอเคมาพี่ยีจูว่าง้าวปุ๊กแคมีลงทาราวาใช่ไหมโอเคมีเลยค่ะว่าจะมาโอเคเอาพี่จะมาไลน์ติดต่อมาโอเคจ้าบ่าวเนาะเออที่อปุ๊กขันทาได้งบี้เยจูโกเวใต้เนี่ยตัดพี่รอมาซ้าหนีจ้าล่ะเอออกุตละวิเปสิกล่ะกุตละวิเปสิกล่ะอกุตละวิเปสิกบ่าวมาဟုတ်ပါတယ်ဒါပေမဲ့ကိုကြိုက်တော့ဘယ်လိုမြင်လဲကြောင်းမြန်မြင်လဲဟုတ်တယ်နော်ကြောင်းမြန်မြင်လဲသိကောင်းတာပဲပွင့်နေတာပဲအမှန်တော့နန်းတယ်လေငပိကပိရေချိုလိုက်နန်းတယ်ဒါပေမဲ့ပွင့်တယ်လို့ထင်တယ်ကြောင်းမြန်မြင်တယ်ဆိုဒီဘက်ကလေလိုင်းမကောင်းမှုဖြစ်နေတော့အတန်နှစ်ထပ်ဖြစ်နေတယ်နည်းနည်းနားထောင်ရတာအဆင်ပြေရဲ့လားดีပါတယ်ဆရာမအဲဒါမို့လို့ကွန်မှတ်ထားပါအပုတ်ခံထားတဲ့ဟာတွေမကောင်းတဲ့ဟာတွေကိုပဲကောင်းတယ်ထင်ပြီးစားနေတာဒီတကယ်တမ်းကျကုသိုလ်ကြောင့်စားတာမဟုတ်ဘူးအကုသလဝိပဿိတ်နဲ့စားနေတာဟုတ်ပြီလားအကုသလဝိပဿိတ်ဟုတ်ပြီနော်အကုသိုလ်ရဲ့အကျိုးကြောင့်ဒီလိုမျိုးအပုတ်ခံထားတဲ့ဟာတွေပုံနေတဲ့ဟာတွေကိုပေါ့နော်ကိုကနေပြီးတော့စားအဲ့ဒါကိုလည်းဘာလို့ပဲခေါ်လဲဝိတက်အမှန်ဇောအပြင်းရပြီနော်ကိုကြိုက်တော့ပြောင်းပြန်မြင်လိုက်တာဟုတ်တယ်ကောင်းနေမွှေးတယ်เนาะစားလို့ကောင်းနေဟောဒီလိုဖြစ်ပါတာကဲဟုတ်ပါပြီဒီတိရပြီเนาะဒါအခုတင်တာဘာကိုတင်တာလဲဆိုအကုသလဝိပဿိတ်ကိုတင်နေတာမြင်တာကြားတာနမ်းရှုတာစားတာတောက်တာထိတွေ့တာဒီအားလုံးเนาะမကောင်းတဲ့ဟာတွေမှန်သမျှအနိဋ္ဌာယုံလို့ခေါ်တယ်လို့ဒါတွေကိုကြုံတွေ့နေရတိုင်းအကုသလဝိပဿိတ်တို့မှတ်ထားပေးပါရှင်ရပ်သွားပြီဒါဆိုရင်နောက်သင်ခန်းစာတစ်ခုတက်တော့မယ်ဟုတ်ပြီ။ဆံမျက်နှာ14အောက်နားလေးမှာပဲရှိပါတယ်အလုံးကြည့်တယ်နော်။အိဋ္ဌာယုံစေတောကာဇိတာတဏ္ဏနာဟုတ်ပြီ။အဲ့ဒီမှာကြည့်လိုက်မယ်သူရဲ့အောက်မှာရေးထားတယ်အာဟိကုတလဝိပယ်စေရှင်ပါအခုဆ iam တင်နေတာဒီအာဟိစိတ်78ပါးရဲ့ဒုတိယအတန်းကိုတင်နေတာဖြစ်ပါတယ်။ဟုတ်ကဲ့အိဋ္ဌာယုံအာဟိကုတလဝိပဿိတ်7ပါးနဲ့ပတ်သက်ပြီးဆံမျက်နာ15ကိုဆက်သွားမယ်။ဆံမျက်နာ15ကြည့်မယ်။ဆံမျက်နာ15မှာအိဋ္ဌာယုံရဲ့အတိတ်ပဲကိုဖွင့်ဆိုထားတယ်။အလိုအိဋ္ဌာယုံအလိုရှိအပ်နှစ်သက်အပ်သောအာယုံအာဟိကုတလဝိပဿိတ်ဟိနေမရှင်သောကုတုကံဤအကျိုးဖြစ်သောစေဟုတ်ပြီအဲ့တော့အိဋ္ဌယုံဆိုတာတော့ကောင်းတဲ့အာယုံနေပေါ့ရှင်အဲ့ဒီမှာအဟိကိုခဏထားလိုက်ကုတလဝိပဿိတ်ကိုပဲကြည်လိုက်ကုတလဝိပဿိတ်ကုတုကံဤအကျိုးဖြစ်သောစေသူကအဲ့ဒီမှာမှဘာလေးရှိရပါလိုက်လဲဆိုတော့အဟိကလေးပါလိုက်တာအဟိကလေးပါလိုက်တော့ဟိနေမရှင်သောဆိုတဲ့စကားလုံးလေးထည့်ပေးလိုက်ရတာအဲ့တော့ကြံတဲ့ကုသလဝိပဿိတ်ကတော့ကုတုကံဤအကျိုးဖြစ်သောစိတ်ဒါမင်းစီတို့ဘာလို့ထားမလဲဆိုရင်အာဟိတ်ကလေးကိုဝင်းစားဝင်းပိတ်ကလေးနဲ့ထည့်လိုက်ပါလားအရှိရာအာဟိတ်ကလေးကိုဝင်းစားဝင်းပိတ်ကလေးနဲ့ထည့်လိုက်ထည့်လိုက်ပြီးတော့နောက်ကကုသလဝိပဿိတ်ကိုပဲဖတ်လိုက်ကုသလဝိပဿိတ်ဒီဘာဖြစ်မလဲဆိုရင်ကုတုကံဤအကျိုးဖြစ်သောစိတ်ဆိုတာဒီတက်တက်ကြံခဲ့မယ်နောက်ဒီဘက်ချမ်းညီမြချင်းရဲ့ညာဘက်ချမ်းမှာဟိတ်နဲ့မရှင်တော့ကိုကွင်းဆောင်ကွင်းပိတ်ကလေးနဲ့ထည့်လိုက်ပါကွင်းနဲ့ကွင်းဆောင်ကွင်းပိတ်ကလေးနဲ့ထည့်လိုက်ပါဒါဆိုရင်ဟလာအာဟိတ်တီဟိတ်နဲ့မရှင်တော့လို့အဓိပ္ပာယ်ရတယ်ကုတလဝိပဿိတ်တီကုတုကံဤအကျိုးဖြစ်သောစိတ်လို့အဓိပ္ပာယ်ရတယ်ဟုတ်ပြီနော်ဒီတိရပါပြီအဲ့တော့ကောင်းတာတွေကိုမြင်ရကြားရနမ်းရှုရစားတော့ထိတွေ့ရတာဒီအလုံးဒီဘာလို့ခေါ်ပါလဲကုတလဝိပဿိတ်ဟုတ်ပြီရပြီအဲ့တော့ဒီလိုမျိုးစီတို့နဲ့ဆ iam နဲ့အဲ့ဒါလည်းနော်နည်းနည်းလေးဆွနေမယ်နော်ဒီလိုမျိုးစီတို့နဲ့မတ်စုရတနာမြိုင်မိုင်ရင်းဖွင့်မယ်နော်
แกไม่ได้พูดอะไรเปล่าอย่าไปเสียมาอย่าไปเออไม่ซื่อยันไหนเอ็ทายงยังได้เป็นนี่เปล่าเนาะโอเคเอ็ทายงอโลชีแอนไม่แต่แอดอายงมาเสียมาโอเคอาเฮงกุตลาวิเปเซย์ได้เป็นนี่เปล่าเนาะอาเฮงกุตลาวิเปเซย์เฮงเนี่ยไม่ใช่เนาะกุโดกันอจูผิดตัวใส่มาโอเคเสียมากะอาเฮงกุตลาวิเปเซย์เดะกะบาลีโกกวินเนี่ยแท้ท้ายมาเลยอาเฮงกุกวินเนี่ยแท้ท้ายมาใช่มั้ยโหเป้ช้างอ่ะยาเป้ช้างอ่ะบาโกกวินเนี่ยแท้ท้ายมาเลยเฮงเนี่ยไม่ใช่เนาะกวินเนี่ยโอเคได้ถ้าส่วนยินตีตัวบีเนาะตีตัวบีสู่တော့กุตลาวิเปเซย์เนี่ยอเต็มเปลีโกตีตันเปียวปีบาโอเคกุตลาวิเปเซย์กุโดกันอจูผิดตัวใส่มาโอเคเออดีที่ยาตาบีเนาะเอยาตาบีဆိုလို့ချင်းရင်ကျေးဇူးတင်ပါတယ်နောက်တစ်ယောက်သွားပါမယ်မခင်လေးအေးမိုက်လေးဖွင့်ပေးပါဟုတ်ကဲ့ပါဆရာမအာဟိကုတလဝိပဿနာပါဝင်တဲ့စိတ်တရဲ့နာမည်ကိုအတူကောက်ပြောပေးပါရှင်အာဟိကုတလဝိပဿနာအာဟိကုတလဝိပဿနာပါဝင်တဲ့စိတ်တရဲ့နာမည်ပါဆက်แต่ก็กาซีกากาตันนานาคุณชิลงนี่สิชิลงပြောပါမယ်နိชิลงဟုတ်တယ်เนาะပြန်ပြောမှာရှင်အစဆုံးဟုတ်ကဲ့ပါဆက်တော့กาซีกาตันนาပါဆရာမตันนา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 จีဟုတ်ကဲ့ပါဆရာမပြန်ပြောပါเสร็จตัวกาซีกาตันนะมาจิมาจิจิดามาหนีวีเอ็งทายยงเอ็งทายยงมาหน้าที่ตรงนั้นลงไปเลยดิสิเสร็จตัวกาซีกาตันนะเสร็จตัวกาซีกาตันนะนะโอเคอะคุมาหมั่นตั้วบาบีเนาะเออจีนี้มาနေတယ်ထင်တယ်เนเน่လေးတီချာလေးကြည့်ပြီးပြောပြီเนาะโอเคပါကျေးဇူးတင်ပါတယ်ရှင်ကျေးဒါဆလို့ရှိရင်မနုနုတန်းตั้วပါမယ်ဖိုင်လေးဖွင့်ပြီးပါเนาะအကွက်ပါဆရာမရှင်ဟုတ်တတော်ချမ်းနေလားအဲကျွန်မနေရောက်နေလို့အဲโอเคပါရှင်အဲ့တော့အခုပေါ့နော်အဟိကုတလဝိပ္ပစိတ်ကိုပြောလိုက်ပြီပေါ့အဟိကုတလဝိပ္ပစိတ်မှာကုတလဝိပ္ပစိတ်ရဲ့အဓိပ္ပာယ်ကိုပြောပြပါကုတလဝိပ္ပစိတ်ရဲ့အဓိပ္ပာယ်ကကုတုကံဤအကျိုးဖြစ်သောစိတ်ပါမှန်ပါတယ်အဟိရဲ့အဓိပ္ပာယ်ကိုပြောပြပါဟိတ်နဲ့မရှင်သောဟုတ်ပြီအဲ့လိုလေးခွဲပြီးမြင်ပေးပါဟုတ်ပြီနော်အဟိပါရာတိဟိတ်နဲ့မရှင်သောနောက်ကုတလဝိပ္ပစေရဲ့တိတ်တယ်ရပါလေကုတုကံဤအကျိုးဖြစ်တော်ကုတုကံဤအကျိုးဖြစ်တော်အတိရသွားပြီရသွားပြီဆိုလို့ရှိရင်ကဲရပါပြီကျေးဇူးတင်ပါတယ်နော်နောက်တစ်ယောက်ဟုတ်ကဲ့ပါပါပါမင်းပါကျေးဇူးโอเคအဲကုဇောထုံးမီမိုင်းလေးဖွင့်ပေးပါနော်ဖွင့်ရပါဖွင့်ရပါလေဆရာမโอเคအဲ့တော့ဆရာမပြောတာလေးကိုတည်ထားနားထောင်ကြည့်ပါတော်တရားပုံနာကြီးခွေးဖြစ်သွားပါပြီခွေးဖြစ်သွားတဲ့အခါကျတော့သူ့ရဲ့အင်းရှင်မှာဖျားရှင်ဆုံးခံနေကြရောအယံကိုထိုးပြီးတော့ဟောင်နေတော့တာပါပဲအဲ့တော့ဖျားရှင်ဒီသူ့မျက်ဖျားရှင်ဒီအနိဋ္ဌာယုံလားအိဋ္ဌာယုံလားဖျားရှင်ကအိဋ္ဌာယုံဖြစ်သွားပြန်ဆရာမအိဋ္ဌာယုံလားအနိဋ္ဌာယုံလားရှင်အိတ်ကြယုံပါဆရာမဒါဖြင့်သူဘာဖြစ်လို့တအားထုတ်ပြီးတော့ဟောင်းနေတာလဲသူကအိတ်ကြယုံထင်နေလို့ပါဆရာမသူကမနစ်တက်လို့ဟုတ်တယ်နော်သူကမနစ်တက်လို့အញ្ញံထိုးပြီးတော့ဟောင်းနေတာအဲ့ဒါကိုလည်းဟဲ့လားတကယ်တမ်းကျတော့ဒီအိတ်ကြယုံကိုဒီသောတေယတဖြစ်လဲခွေးကမြင်ရတာကုတုကံရဲ့အကျိုးကြောင့်မြင်တာလားအကုတုကံရဲ့အကျိုးကြောင့်မြင်တာလားကုတုကံရဲ့အကျိုးကြောင့်မြင်တာပါဆရာမဟုတ်တယ်ကုထုကံရဲ့အကျိုးကြောင့်အိဋ္ဌာယုံကိုမြင်ပြီမဲ့အခုလိုမျိုးတအားထိုးပြီးဟောင်းနေတာဘာကြောင့်ပါလဲ
วิเวอะมันโซเอเปียนยาบีเนาะวิเวก็တော့อำนไดล่ะดิดาใบแม้โซเอเปียนဆိုတဲ့ဒါပေမဲ့သူ့စိတ်ထဲမှာမကောင်းဘူးမကြိုက်ဘူးမနှစ်သက်ဘူးဒီလိုထင်တဲ့အတွက်ဒီလိုလောက်တာရပြီเนาะအဲ့တော့ဝိပက်ကိုအခုဆံမတင်နေတဲ့အာဟိတ်စိတ်ဒီရပါပြီကိုဆောင်သူမင်းကျေးဇူးတင်ပါတယ်နောက်တစ်ယောက်သွားပါမယ်ဦးတင်ထွန်းလွင်မိုက်လေးဖွင့်ပေးပါရှင်ဟုတ်ကဲ့ရပါပြီဆံမတင်နေတဲ့အာဟိတ်စိတ်ဒီဝိပက်ကိုအတီယူရမှာလားဇောအပြန်ကိုအတီယူရမှာလားရှင်ဝိပက်ကိုတီယူရမှာဆံမမှန်ပါတယ်ဒါကြောင့်မို့လို့ဓမ္မမိတ်ဆွေတို့အားလုံးမှတ်ထားပေးပါเจ้ามารู้บวรนี่มาหละจုံတွေ့လာတယ်ကောင်းတာတွေမှန်သမျှဒီဟလာအကုသိုလ်ရဲ့အကျိုးကြောင့်ကြုံတာမဟုတ်အဟိကုတလာဝိပက်စိတ်မကောင်းတာတွေမှန်သမျှဒီအကုတလာဝိပက်စိတ်အဲ့တော့ကိုမကိုယ့်ရဲ့ဆုံးဖြတ်ချက်ရကြိုက်တယ်မကြိုက်ဘူးကောင်းတယ်မကောင်းဘူးဒီကိုယ့်ရဲ့ပါပါလေဇောအပြင်ရပြီเนาะအဲ့ဒါလေးမှတ်ထားပေးပါကောင်းတာတွေကြုံတိုင်းကုတလာဝိပက်မကောင်းတာတွေကြုံတိုင်းအကုတလာဝိပက်ကိုကြိုက်ခြင်းမကြိုက်ခြင်းပေါ်မှာဇောတွေပြန်နေရပြီเนาะတကယ်ဒါဆိုရင်အဲ့တိုင်းလေးကိုအတိမှတ်ထားပေးပါသမေဝမေကုန်လေးကအဲ့လိုနည်းနည်းလေးလှည့်ပြီးတော့မှတခါတည်းအမေးတယ်เนาะမစင်ပုံကိုမြင်တော့ခွေးကလေးမှာဖြစ်တော့စိတ်မစင်ကိုတိတ်ကြိုက်တော့ခွေးကလေးမစင်ပုံကိုမြင်တော့အခါဖြစ်တော့စိတ်ကိုဖြေပါလို့ပြောရင်ဟာသူတိတ်ကြိုက်တဲ့မစင်ကိုတွေ့ပြီဆိုတော့ဒါကုတုံရဲ့အကျိုးပဲကုတလဝိပက်စိတ်လို့ตามไม่ผิดเนี่ยเนาะยาเลยเมอำนาจ0ถูกปี่เนาะแกดานี้โหเสี่ยมาบอกป่ะไม่ก้าวน่ะส่วนยิอากุตละวิเปสิทธิ์เป้แกติติตาบีรอบตะคุติเมตำญนา15ปามาหะอารมณ์จริงเนาะสกรีนแชร์ไปบาเมอาเฮกริยาเซ็ง3บารอบตะคุติมาบีอาหิเสส18ပါးတွေကอาหิกริยาစိတ်3ပါးသူကဘယ်သူတွေလဲဆိုတော့ပမဟဟုတ်ပြီอาหิกริยาစိတ်မှာอาหิကလေးကိုဝင်းဆောင်ကွင်းပိလုံးလိုက်ပါပြီးရင်ညာဘက်ချမ်းမှာဟိတ်နှစ်မရှင်တော့ကိုဝင်းဆောင်ကွင်းပိလုံးလိုက်ပါอาหิကอาหิရဲ့အဓိပ္ပာယ်ဒီဟိတ်နှစ်မရှင်တော့ဒါပြည့်ရင်ဘာကြံလဲဆိုရင်กริยาစိတ်ကြံနေกริยาစိတ်ရဲ့အဓိပ္ပာယ်ကိုဖတ်ကြည့်မယ်အချက်၃ချက်ပြထားပါတယ်။ဒီပြုခာများသာဖြစ်၍အကျိုးပေးခြင်းမရှိသောစိတ်။နေ့ကြောင်းကျိုးလို့စိတ်။၃ဖရာယဟန္တာများတွင်ဖြစ်သောစိတ်။အာဟိယအဓိပ္ပာယ်သည်ဟိတ်နှင့်မရှင်သောကရိယာစိတ်ရဲ့အဓိပ္ပာယ်သည်၃ချက်လာတယ်။ပြုခာများသာဖြစ်၍အကျိုးပေးခြင်းမရှိသောစိတ်။ကြောင်းကျိုးလို့စိတ်။ဖရာယဟန္တာများတွင်ဖြစ်သောစိတ်။ဟုတ်ပြီ။ပါမေစင်ညာကရိယာစိတ်ရဲ့အဓိပ္ပာယ်ကိုဆရာမပြောတော့မယ်ပြုခာမြတာဖြစ်၍အကျိုးပေးခြင်းမရှိသောစိတ်ဆိုတာဖရာယဟန္တာဒီမှာဖြစ်တဲ့စိတ်ကိုပြောတာပါဖရာယဟန္တာဒီရဲ့ဘဝဒီလက်ရှိနောက်ဆုံးဘဝနောက်ထပ်ဘဝတိခန္ဓာတိဘုံဌာနတိတွေလုံးဝမရှိတော့ပါဘူးတို့ပါတော့လေဖရာယဟန္တာတွေဒီကောင်းမှုလုပ်ငန်းတွေကိုများစွာဆောင်ရွက်ပါတယ်သာသနာပြုတယ်တတ္တဝါတွေကိုတန်ត្រာဝဲဩဃတွေကနေလွတ်မြောက်အောင်လို့တရားဓမ္မဒေသနာတော်တွေကိုဟောကြားပေးတယ်မေတ္တာကရုဏာတွေအပြည့်နဲ့ပေါ့နော်ဟာလာဒီဆင်းရဲဒုက္ခတွေကနေလွတ်မြောက်အောင်လို့ဆောင်ရွက်ပေးပါတယ်အဲ့ဒီလိုမျိုးကောင်းမှုတွေကိုကြိုးကြိုးစားစားဟာလာပြုလို့ဝိရိယတွေထည့်ပြီးပြုလို့ဆောင်ရွက်နေပါတော့တယ်အဲ့ဒီလုံးသမျှကောင်းမှုတွေဒီနောက်ဘဝနောက်ခန္ဓာနောက်ထပ်ဘုံဌာနမှာအကျိုးပေးဖို့ရင်လုံးဝမရှိတော့ပါဘူးဒါကြောင့်မို့လို့ပြုခာမြတာဖြစ်၍အကျိုးပေးခြင်းမရှိသောစိတ်အဲ့ဒါကိုကရိယာစိတ်လို့ခေါ်တယ်တနည်းအားဖြင့်အကြောင်းလဲလွတ်တယ်အကျိုးလဲလွတ်တယ်ဆရာမတို့ဆိုရင်အကြောင်းမလွတ်ဘူးလေအကျိုးလဲပေးအောင်မှာဆရာမတို့လုံးသမျှကောင်းမှုတွေသည်ကောင်းတဲ့အကျိုးလာအောင်။ဆံမတို့လုံးသမျှမကောင်းမှုတွေသည်မကောင်းတဲ့အကျိုးလာအောင်။အကျိုးတွေပေးအောင်။ကြောင်းကျိုးမလွတ်သေးဘူး။ဘာဖြစ်လို့လဲဆိုတော့ယဟန္တာတွေမဟုတ်သေးလို့။ယဟန္တာတွေမဟုတ်သေးတဲ့ပုထုဇဉ်သောတာပန်သံဃာကံအနာကံပြုသမျှကောင်းမှုမကောင်းမှုတွေသည်အကျိုးတွေလာပြီးတော့ပေးအောင်။ဒါကြောင့်ပုထုဇဉ်သောတာပန်သံဃာကံအနာဂံနေရဲ့စိတ်ဒီကြောင်းကျွတ်လွတ်စိတ်လုံးဝမဖြစ်နိုင်ဘူးဖရာယဟန္တာတွေရဲ့စိတ်သားလေ
จ้าวจูเลสิทิฏฐิยาตาบีอะราสอยเสียมาคุเตเนติ1 3อกงลงปี้ตวาบีปี้ตวาบีสรอกก็ตัวนอกแท้ปอเนาะตีท้าเสียลีดิโกกวินเนแท้ปี้รอปะทาปี้ดิจิเมเนาะอะสกรีนแชร์ปี้เมธรรมมิสิรุเยมัสสุสาโอสามญนา15เสียมาตินปี้ดาโอเสร็จจีบาปินซาดวาดาวิสันสิทธิ์ตะบาเนมโนดวาดาวิสันสิทธิ์ตะบาเอราดิดิบดุริมาဖြစ်လဲဆိုရင်ปุถุဇင်တိခာအတိခပုဂ္ဂိုလ်အာလုံးတွေဖြစ်သည်အဲ့ဒါလေးမှတ်ထားနောက်ဟတိတုပ္ပစိတပါအတိခပုဂ္ဂိုလ်တွင်သာဖြစ်သည်အတိခပုဂ္ဂိုလ်တွင်သာဖြစ်သည်အဲ့တော့ဒီနေ့သင်တန်းလာတက်တဲ့သင်တန်းသားသင်တန်းသူတွေက80ကျော်ရှိတယ်ပေါ့နော်85 86ထက်လောက်ရှိတယ်မနေ့ကတော့သင်တန်းလာတက်တဲ့သူကိုဆင်မကြီးလိုက်တာ40ကျော်လောက်ပဲရှိမယ်ဖြစ်နေเนาะ40တည်းဒီနေ့တော့လူများလာတယ်အဲ့တော့လူများလာနေဆိုတော့မနေ့ကဆီယမရှင်းလိုက်တဲ့ပင်စံဒွါရဝိဇန်းစိတ်တပါမနောဒွါရဝိဇန်းစိတ်တပါဟတိတုပ္ပစိတ်တပါဒါတွေနဲ့ပတ်သက်ပြီးတော့မတိလိုက်တဲ့သူတွေရှိမယ်ဆီယမအခုရေးလိုက်တဲ့ပင်စံဒွါရဝိဇန်းတို့မနောဒွါရဝိဇန်းတို့ဟတိတုပ္ပတို့ရဲ့အောက်မှာကဏန်းလေးတွေတင်းတင်းတင်းရေးထားတာတွေ့တယ်မလားဘာဖြစ်လို့ဒီတစ်ဆိုတဲ့ခဏလေးတွေခံလဲဆိုတာကိုဆာမျက်နှာ14ကိုပြန်ကြည့်ပါမယ်အားလုံးမိမိတို့စာအုပ်ဆာမျက်နှာ14ကိုကြည့်ထားပါအခုဆာမျက်နှာ14မှာအဟိစိတ်18ပါးကိုသင်္ကေတနဲ့ရေးပြထားတယ ကချားဟာဒီပြမိမှာဆိုလို့ဒါလေးကိုပဲကြည့်ရအောင်လို့ဆရာမကွင်းကွင်းကွက်ကွက်ပြထားပြီ။ကဲခုကြည့်လိုက်တော့အဟိစိတ်18ပါးရှိတယ်။အဲ့ဒီထဲမှာပဆောက်ကိုကြည့်လိုက်ပါ။ပဆိုတဲ့ပင်စဒွါဒဝိဇန်းဒီအဟိစိတ်18ပါးတစ်ခုလုံးမှာတစ်လုံးနဲ့ပဲရှိတယ်။နောက်တစ်ခုကြည့်မယ်။မဆိုတဲ့မနောဒွါဒဝိဇန်းဒီအဟိစိတ်18ပါးလုံးမှာတစ်လုံးနဲ့ပဲရှိတယ်။ဟာဆိုတဲ့ဟတိတုပ္ပတ်ကိုကြည့်လိုက်ပါ။သူဒီအာဟိစိတ်18ပါးအလုံးနဲ့မှာတလုံးနဲ့ပဲရှိတယ်။ဒါကြောင့်မို့လို့သူတို့ရဲ့အောက်ကနေဟလာတင်းတင်းတင်းဆိုပြီးတော့မှရေးထားဆော့ဆော့ကရေးပြထားခြင်းဖြစ်တယ်။ရပြီနော်။ကဲဒီတိသိသားပြီ။အပေါ်မှာကြည့်လိုက်။ဆက်ဆိုရင်အပေါ်တလုံးအောက်တလုံးရှိတယ်မဟုတ်ဘူးလား။ဒီလိုမျိုးတွေတချို့ဆက်လုံးနေဆိုရင်နှလုံးတောင်ရှိတယ်လေ။ကဲနောက်တလုံးဆီမှာပြတော့မယ်။နာကြီးကိုကြည့်လိုက်။နောက်ဆုံးကနာကြီး။နာကြီးဆိုရင်အပေါ်မှာတလုံးအလဲမှာဆိုရင်နှလုံးတောင်မှရှိတယ်။ဟုတ်တယ်เนาะဒီလိုမျိုးတွေရှိတယ်။အခုဆီယမတင်နေနောက်ဆုံးပါမဟအဲ့ဒါတွေအားလုံးဒီတလုံးစီတလုံးစီပဲရှိတယ်။ဒါကြောင့်မို့လို့သူတို့ရဲ့အောက်ကနေတေတေတေလို့ရေးပြခြင်းဖြစ်တယ်။အာဟိကရိယာစိတ်နဲ့ပတ်သက်ပြီးပြောပေးတာပြီးသွားပြီးစာမျက်နှာ15ကိုပြန်ကြည့်မယ်။စာမျက်နှာ15စာမျက်နှာ15ဟုတ်ပြီရပြီအဲ့ဒီတော့အခုပြပရဲ့အောက်မှာတင့်မရဲ့အောက်မှာတင့်ဟရဲ့အောက်မှာတင့်เนาะဒါတွေအားလုံးကိုအခုတင်နေတာအဲ့တော့ဒီစိတ်တွေဟာတဲ့ပုထုဇဉ်တိခအတိခပုံကုအားလုံးတွေဖြစ်တည်တဲ့ဒါလေးကြက်လို့ရေးထားပါကြက်လို့ရေးထားပါနောက်ဟတိတုပ္ပတ်စိတ်တပါအတိခပုံကုတွင်သာဖြစ်တည်တဲ့အဲ့တော့ဒီထဲမှာတိခတွေဟလာအတ္တခရီပုထုဇဉ်နေဆိုတဲ့စကားလုံးလေးတွေပါလာပြီပါလာပြီဆိုတော့ဓမ္မမိတ်ဆွေတို့မှတ်စုစာအုပ်လေးကြည့်ထားဆရာမကပြောပေးမယ်32ပုံမှာပုဂ္ဂိုလ်ဒီမရင်မတွက်နိုင်အောင်မြောင်များစွာရှိပါတယ်မြောင်များစွာရှိပေမဲ့အဲ့ဒီ32ပုံသားတွေကိုတူရတူရစုလိုက်မယ်ဆိုရင်အမျိုးအစား3မျိုးပဲရပါတယ်နာမည်ပေးတော့မယ်ပုဂ္ဂိုလ်နာမည်ပေးတော့မယ်ပုထုဇဉ်ပုဂ္ဂိုလ်ရဲ့တိခ္ခပုဂ္ဂိုလ်ရဲ့အတ္တခပုဂ္ဂိုလ်ရဲ့ဖြစ်ပါတယ်ပုထုဇဉ်တမက်တဖို့မှမရသေးတဲ့လူတွေလည်းပါတယ်၊နတ်တွေလည်းပါတယ်၊ဗြမာတွေလည်းပါတယ်၊အပင်လေးပုံသားတွေလည်းပါတယ်။ဆင်မတို့ဓမ္မမိတ်ဆွေတို့တွေတမက်တဖို့မှမရသေးဘူးဆိုရင်အမြင့်ဆုံးပုံကိုပဲရောက်ရောက်အနေဆုံးငရဲမှာပဲကြက်ကြက်အလယ်မှာပဲနေနေပုထုဇဉ်လို့မှတ်ထားပေးပါ။ဟုတ်ပြီ။နောက်တစ်ဆင့်တက်တော့မယ်။ဒီလောကမှာ
เตียธรรมะนี่อาถุเยเนอริยะแม่ผู้ยาถาได้ปกปู่นี่ชื่อบาเดโตฏฐปันตกรากันอนากันยะหันดา4မျိုးရှိတယ်အဲ့ဒီ4မျိုးတွေကယဟန္တာကိုဖယ်လိုက်ပါဒါဆိုရင်3မျိုးကြံမယ်ပုထုဇဉ်သောတာပန်တဂရကံ3မျိုးကြံမယ်အဲ့ဒီ3မျိုးကတော့တိခလို့ခေါ်တယ်တိခပုဂ္ဂိုလ်တိခပုဂ္ဂိုလ်မှတ်ထားပြီးနော်အထက်မဲ့ဖို့ရရန်ဆက်လက်အားထုတ်နေသောပုဂ္ဂိုလ်တိခပုဂ္ဂိုလ်ပြီးသွားပြီးဆက်စွာပြောလိုက်တဲ့အရိယာ4မျိုးတွေကနောက်ဆုံးတစ်ပါးကြံနေယဟန္တာယဟန္တာကိုတော့အတိခပုဂ္ဂိုလ်အတိခပုဂ္ဂိုလ်အထက်မဲ့ဖို့ရရင်ဆက်လက်အားထုတ်เสียမလို့တော့သောပုဂ္ဂိုလ်ဒါဆိုရင်ခွဲတတ်သွားပြီသစ္စေကဗုဒ္ဓတို့တမန်တန်ဗုဒ္ဓတို့လည်းယဟန္တာထဲမှာပါတယ်လို့မှတ်ထားပြီးပါအဲ့တော့ဒီလောကမှာရှိရှိသမျှဖရာယဟန္တာတွေကစလို့ဆောဆောကပြောတဲ့အရိယာတွေနောက်တစ်ခါကြားလို့ရှိရင်ပုထုဇဉ်တွေအားလုံးကိုအမျိုးအစားခွဲလိုက်တာ၃မျိုးဖြစ်သွားပါလေပြန်ပြောမယ်ပုထုဇဉ်ပုဂ္ဂိုလ်တိခပုဂ္ဂိုလ်အာတိခပုဂ္ဂိုလ်ရပြီနော်ဒိဋ္ဌိရသွားပြီဒိဋ္ဌိရသွားပြီဆိုရင်အခုဆင်မတင်လိုက်တဲ့ပမဟဆိုတဲ့၃မျိုးတွေကပနဲ့မသူရဲ့ဒိဗေဒီပဲပဲချမ်းမှရှိထားပြီးပြီးပင်စဒွါရဝိဇန်းနဲ့မနောဒွါရဝိဇန်းအဲ့ဒီစိတ်နှမျိုးတည်ဒီ32ပုံမှာရှိတဲ့ပုံကိုယ်ကြီးအားလုံးမှာဖြစ်တဲ့စိတ်ဟုတ်ပြီပင်စဒွါရဝိဇန်းပင်စဒွါရ၌စင်ကျင်သောစိတ်မနောဒွါရဝိဇန်းမနောဒွါရ၌စင်ကျင်သောစိတ်အဲ့ဒီစိတ်တည်ဒီ32ပုံမှာရှိတဲ့ပုံကိုယ်ကြီးအားလုံးမှာဖြစ်တယ်လို့သူကပြောချင်တာဒါကိုအနှစ်ချုပ်လိုက်တော့ပုထုဇဉ်တိခအတိခပုဂ္ဂိုလ်အားလုံးမှာဖြစ်တယ်တဲ့ဒိဋ္ဌိရသွားပြီအဲ့တော့ပမဟနောက်ဆုံးဟတလုံးဟတလုံးကိုဆရာမတို့စာမျက်နှာ14ရဲ့အဓိပ္ပာယ်မှာကြည့်လိုက်ပါလားဟက်ပီတောပတ်ဖရာယဟန္တာတို့ပြုံးရဲ့သောစိတ်တိတိကျကျပြောထားတာနော်ဘသူပြုံးရဲ့တာပါလဲဖရာယဟန္တာဟုတ်ကဲ့ဒါကြောင့်မို့လို့ဖရာယဟန္တာဆိုတဲ့အမြည်တက်ပြီးတော့မှပြုံးရဲ့သောစိတ်ဆိုတော့ဖရာယဟန္တာဒီမှာပဲတီးတန့်ဖြစ်တဲ့စိတ်ကိုဟတ္တိတုပ္ပတ်အဲ့တော့ဟတ္တိတုပ္ပတ်ဒီဟောအတ္တခပုဂ္ဂိုလ်တွေပဲဖြစ်တော်တာပေါ့ဖရာယဟန္တာဆိုတော့ဒီလိုလေးခွဲပြထားတာဒါချက်ကိုချက်ရမယ်ဒီစကလုံးလေးတွေကိုတိတိချာချာချက်ထားမှနောက်တင်နောက်တင်နောက်တင်မဲ့စာရီအတွက်အထောက်အကူဖြစ်မယ်နော်ဒါတွေကိုကြိုပြီးတော့ချက်ထားဖို့လိုတယ်အခုဓမ္မမင်းစေတို့ဒီအပိဓမ္မာကိုတင်လိုက်တဲ့အခါမှာအာကုသိုလ်စိတ်12ပါးကိုတင်လိုက်တော့လေအတ္တအစံတွေကိုလေ့လာသိယူရတယ်။အာဟိစိတ်17ပါးကိုတင်လိုက်တော့လေအတ္တအစံတွေကိုလေ့လာသိယူရတယ်။ဟုတ်ကဲ့။တာလွန်ထူးဆန်းတဲ့အတ္တအစံဟာလာတင်နန်းစာတွေစကလုံးတွေကိုမှတ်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 သွားပြီးပါ။အချိန်ခံပိုင်နိုင်သွားပြီးစိတ်ပိုင်းကျွမ်းကျင်သွားပြီးဆိုရင်စိတ်တသိမ့်ပိုင်းမခက်တော့ဘူး။ပကိန်းပိုင်းမခက်တော့ဘူး။နောက်ဒီထက်အစဉ်မြင့်တဲ့ဒုတိယဆင့်တတိယဆင့်นี่လေလွယ်ကူစွာနားလည်သွားမည်အချိန်ခံမပိုင်ဘူးမကျွမ်းကျင်ဘူးဆိုရင်တော့နောက်ပိုင်းနေမှာလေလည်နေတတ်တယ်အဲ့တော့အချိန်ခံမှာတေချာပိုင်နိုင်ကျွမ်းကျင်အောင်ဆရာမကကျဲလို့ပြောရင်တေချာကြက်သွားပြီပါเนาะစစချင်းတင်နေဆိုတော့ကြက်ရမှတ်ရလောက်ရတာတွေတော့ရှိမှာပေါ့ဟုတ်ကဲ့ဒါဆိုရင်ဒီထိနားလည်သွားပြီနားလည်သွားပြီဆိုရင်နောက်တစ်ခုတက်တော့မယ်စကရင်ရှယ်ပေးပါမယ်စာမျက်နှာ15ဘေဘဲကွန်လန်အောက်နာလီမှာအပြာကတစိလို့ရေးထားပါတယ်အားလုံးကြည့်မယ်နော်အပြာကတစိကုသိုလ်အကုသိုလ်စိတ်မဟုတ်တော့ဝိပက်နှင့်ကရိယာစိတ်များကိုအပြာကတစိဟုခေါ်သည်ဟုတ်ပြီကုသိုလ်အကုသိုလ်စိတ်မဟုတ်တော့ဝိပက်နှင့်ကရိယာစိတ်များတဲ့အဲ့ဒါကိုအပြာကတစိတ်လို့ခေါ်သည်ထို့ကြောင့်အာဟိစိတ်18ပါးအပြာကတစိတ်18ပါးလို့လည်းခေါ်တယ်အဲ့တော့ပြောပြတော့မယ်နော်ကုသိုလ်အာကုသိုလ်စိတ်မဟုတ်တော့ဆိုတော့အခုသင်တန်းတက်နေတယ်ဘာစိတ်လဲကုသိုလ်စိတ်နောက်တစ်ခါတည်းကြားလို့ရှိရင်မိမိတို့ရဲ့စီးပွားရေးလူမှုရေးကိစ္စတွေဆောင်ရွက်နေရင်းနဲ့ကြိုက်တာမကြိုက်တာနှစ်သက်တာမနှစ်သက်တာအဲ့လိုလောဘဒေါသမောဟတွေဝင်လာတဲ့အခါမှာအကုသိုလ်စိတ်
ผู้เชี่ยวมาเราคุตุเซไอ้เรากุตุเซเนี่ยอากุตุเซก็เราคว่ำหน้าเลยทวีอะคูที่อาให้เสกโกตินเนาะนอกแค่อติเตียได้เสกเตียวิเปเสกเนี่ยกริยาเสกติหมอบูล่ะตะคันเตียนก้าวเนี่ยจูรีลาปีเด้อะคูจี้ลิเตียธรรมสาปีฤโกน้าถ่องเนียได้เตียธรรมสาปีติงงันสาฤโกจี้หมัดเนียได้ก้าวนาฤโกเมียนเนียได้ก้าวหน้าฤโกจ้าเนียได้เอ้ตะโลเฉิงลีฤติกุตุฤอโจปีเนรากุตละวิเปเสกกุตละวิเปเสกกุตุฤเลอโจปีเนตะโลกุโกทายเลบาฤผิดเนเลโซรกุตุสิทธิ์ติผิดเนกุมาเลกุตุสิทธิ์ติผิดเตก้าวหน้าฤเลลาบิอโจปีเนเดกุตละวิเปเสกนาวกุโกทายผิดเนรากากุตุสิทธิ์หอบีเอดิเดมามาก้าวเนี่ยอจูรีลาไปเนี่ยกุตละวิเปสิตุแต่ขาดยังจะยังไม่จงเจนามาพิจารณาลาไปอจูไปเนี่ยอากุตละวิเปสิตุไอ้ราดีกว่าวิเปลุขอเลยอจูรีลาไปนี่ละวิเปเขาบีพยายามหาลีมาพิจารณาสิกากริยาไอ้เราวิเปสิตุสิเนกริยาสิตุสิเนไอ้ราดีอาลุงโง่นับถือนามีปีรอมีอภิญากตาสิสุจิโนอภิญากตาสิทธิ์ออกปีอาหิสิสชิบาอุจีไลบาสามยนาสลิอปอนาลีมาจีไลอาหิสิสชิบาเอรีอาหิสิสชิบามาสุยยีทาริสารีอาลงดีปัทมานตัมมาวิเปสิวิเปสิโลยีทาบีดุติยาตัตัมมากริยาสิโลยีทาริอาหิสิสชิบาลงดีวิเปสิเนกริยาสิดาจามโลตุโกอภิญากตาสิโลเลขอลงยาริทีตีตาวีตีตาวีส่วนยี่เสมารุสามยนาสงายาเป็กกอลังโอตามีสักคู่เวียนด้วยหูยนับป้าสีกวยยาจีอากุโตกันอีอโจนีกุโตกันอีอโจหูยอากุโตกันอีอโจนีกุโตกันอีอโจหูยอโจเป็นหมู่กว่าชาดอจาสักคู่เวียนหูดอเมียนตีสิตัวตาเวียนหูดอจาตีสิการนาเวียนหูดอนันตีสิสีวาเวียนหูดอสาตีสิกายาเวียนหูดอที่ตีสิจูมาหน้าป้าสิเกวียนยาตัวดีไอเราสามยานาสลีโอเสียมาเปลี่ยนเปลี่ยนไหมโอปีสามยานาสลีจีไหมสามยานาสลีมาอะคุสามยานาสลีมาจีไลเมสโลชีเซนโลเยธาระအခုစုစုပေါင်းအစာမျက်နှာ14မှာပြထားတဲ့အတန်းဒီ3တန်းရှိတယ်အဲ့မှာ2တန်းကိုကြည့်လိုက်ဆက်သီးနှလုံးသောနှလုံးဂါနှလုံးဇိနှလုံးဂါနှလုံးတွေ့လားတွေ့တယ်เนาะနှလုံးစီနှလုံးစီတွေ့တယ်เนาะဒီထိရမယ်နှလုံးစီတွေ့ပြီဆိုရင်ပြောပြချင်တာကမြင်တာတော့ဟုတ်တယ်ကောင်းတာမြင်တာရဲ့မကောင်းတာမြင်တာရဲ့ကြားတော့ကြားပါပြီကောင်းနာကြတာမကောင်းနာကြတာကောင်းနာနန်းရှူတာမကောင်းနာနန်းရှူတာကောင်းနာတွေစားရတာမကောင်းနာတွေစားရတာနောက်တစ်ခါကြားလို့ရှိရင်အထီးတွေနဲ့ပတ်သက်ပြီးတော့နူးညံ့ဤဆက်တဲ့ကလထိုင်ပေါ်မှာထိုင်ရတာလားချမ်းတမ်းနေတဲ့မာကျောနေတဲ့ဖြာချမ်းထိုင်ကုန်ကြီးပေါ်မှာထိုင်ရတာလားဟောအဲ့လိုမျိုးလေးတွေလည်းကြွားတယ်လीအဲ့တော့ဘာပဲပြောပြောမြင်ချင်းကြားချင်းနန်းရှူချင်းစားတောက်ချင်းထိတွေ့ချင်းနဲ့ပတ်သက်ပြီးတော့နှမျိုးနှမျိုးကွဲပြားသွားတယ်။ဒါကြောင့်မို့လို့အဲ့ဓာတွေကိုဘယ်လိုခေါ်မှာလဲ။သက္ခုဝိညာဉ်တွေ၊သောတဝိညာဉ်တွေ၊ကာဏဝိညာဉ်တွေ၊ဇိဝဝိညာဉ်တွေ၊ကာယဝိညာဉ်တွေ။အဲ့လိုမျိုးနှစ်ပါးနှစ်ပါးကွဲသွားတာပါ။မျက်လုံးနှလုံးရှိနေလို့သက္ခုဝိညာဉ်တွေမဟုတ်ဘူးနော်။နားနှစ်ဖက်ရှိနေလို့သောတဝိညာဉ်တွေမဟုတ်ပါဘူးရှင်။နှာခေါင်းနှစ်ပေါက်ရှိလို့လည်းကာဏဝိညာဉ်တွေမဟုတ်ပါဘူးရှင်။ပါစက်တော့နှစ်ခုမရှိဘူးလေ။ကိုလုံးကလည်းနှစ်ကိုကွဲပြီးတော့နှစ်ခုမရှိဘူးလေ။ဟုတ်ပြီနော်။ဒါကြောင့်မို့လို့နှစ်ခုနှစ်ခုရှိတယ်ဆိုတာမျက်လုံးနှစ်ခု၊နားနှစ်ခု၊နှာခေါင်းနှစ်ခု၊ပါစက်နှစ်ခု၊ကိုယ်နှစ်ခုကိုပြောတာမဟုတ်ဘူး။အကျိုးပေးမတူတဲ့နှစ်ခုစီကိုပြောတာ။ဒီတိရသွားပြီ။အဲ့ဒါလေကြက်။နောက်တစ်ခုသွားမယ်။စကရင်ရှဲတော့မယ်။ကာယဝိညာဉ်စိတ်နှစ်ပါးဤထူခြားမှု
ทำยังนาสังาอย่าไปก่อนละมาถ้ายังวิญญาณได้นับไปทุกจามูกายวิทุเนพอถ้าพายุโนอีที่ขายุอาจีโตจาอันนี้ถ้ายุเนด้วยจงเลี้ยงกุศลเยจิหูโตอากุตลาวิเปทุกขะตหะโกกายวิญญาณไอ้ถ้ายุเนด้วยจงเลี้ยงกุชันตาจิหูโตอาเหกุตลาวิเปทุกขะตหะโกกายวิญญาณใจผิดดีทุกจังกายวิญญาณใจนับไปอากุตละวิเปกายวิญญาณิอาเหกุตละวิเปกายวิญญาณหูเยวิเปสิอมโยสาอาภิญละกังนี้ทุกขะตหะกุกายวิญญาณทุกขะตหะกุกายวิญญาณหูเยเวทนาอมโยสาอาภิญละกังทุจามุสิบาติอบีเอรออคุสารอผัดไลบีนาเลตบอปาโปเอตเวสัมญนา14กูเปลี่ยนจิเมสามยนาสเลโกเปลี่ยนจิเมอารมณ์จิบาสามยนาสเลมาสักคู่วิญญาณด้วยตัวตาวิญญาณด้วยกายวิญญาณด้วยสิงวาวิญญาณด้วยกายวิญญาณด้วยสุบีรามาอะไรลุ่มอยู่สิเนี่ยสิ่งใดมาคู่เสียมาแต่มาดีกายวิญญาณด้วยกายวิญญาณด้วยโอจิละกายวิญญาณด้วยมาพอกากายวิญญาณด้วยดีทุกข์ตหะโกเอากากายวิญญาณด้วยดีตุคาตหาโกะปลูกว่าชาเลยวิปองตระลีเนี่ยโมปองตระลีกวยปยาตวาเลยมาดูหูหมอภูลาชีฮอบีอาชีวะอุสารีโวจีละอาชีวะอุสารีอาลงดีเซตโตกาซิกาดีและขนาดีดูเรนี่อาลงนู่นและขนาดีดีจีเวฮอบเต็มหมอภูลาฮอเอ็ดีลงมีโกะปยาปยาละเออทีมารีเมกวยปยามุชีตวาบีทีที่ยาตวาบีอย่าบ้าวิสุยิ่งกูทำไม่ใช่รู้กูเสียมากับเปลี่ยนเราไหมสักสักว่าเท่าเปลี่ยนไปบ้าวิสักคู่วิญญาณด้วยอุเบกขาตหาเขาได้จีไหมพอเลยอุเบกขาเอาเลยอุเบกขาตอนที่วิญญาณด้วยกาณาวิญญาณด้วยสิงวาวิญญาณด้วยอุเบกขาได้จีไหมด้วยเนาะพอย่อเอาก็อุเบกขาได้จีไหมด้วยเนาะกายวิญญาณด้วยกูจีไรเนาะพอก็บ้าวเลยดาลีอ่ะบาลักษณะนี้เลยวิปงตระลีวิปงตระลีที่บาลูขอเลยทุกข์ตหะกุแล้วเอากะอตังโกจีไลเอากะอตังก็จะรอกายวิญญาณด้วยโกจีไลတော့อโมหงตระลีอโมหงตระลีที่ทุกข์ตหะกุดาဖြစ်ရင်ลักษณะอาภิไม่ดูတော့ဘူးပဲအပေါ်ကဒုက္ခတဟကုအောက်ကทุกข์ทุกข์တဟကုအဲ့ဒီမှာ क्वे ပြသားပြီกายဝิญญาณစိတ်กายวิญญาณด้วยนครก็อันนี้มา क्वे ปยาตวาบีเอ้อที่ยาตวาบีเนาะ Now ดีดีไส้เตดีอปอตังกาทุกขตหกุเอ้อฤดีอกุตละวิเปสิกดุติยาตังกาวิปงตระลีดีอาเหกุตละวิเปสิกเอ้อสึกเช่นเล่ไม่ตุเปลี่ยนมุอปอกุตุอกุตุเยอโจจองจองนาทุติยาแดงก็จ้ารอกุตุเยอโจจองจုံน่ะเออสึกเช่นแล้วไม่ตุเปลี่ยนมุถ้าจังหมดโลดีกายวิญญาณสึก2ปาดิจันเนสึกดิแท้ทูชาราดิลักษณะอาภิไม่ตุบุอโจเปสึกอาภิไม่ตุบุ2မျိုးกวยตวาดิดาวโกပြောတာအခုပုံလေးเนี่ยလဲထောက်ပြပြီးပြီးသားပြီးစာနဲ့လဲရှင်းပြီးသားပြီးဆိုတော့အဲ့ဒါလေးတွေကိုမှတ်ထားပြီးပါကြည့်ရမယ်เนาะကြည့်ရမယ်โอเคပြီးသွားပြီနောက်တစ်မျက်နှာတင်တော့မယ်စာမျက်နှာ16ဖြစ်ပါတယ်အဟိစိရှိယူကာလအတွဲစိရှစ်တွဲအဟိစိရှိယူကာလအတွဲစိရှစ်တွဲဆိုကြည့်ကြမယ်สักคู่วิญญาณด้วยตัฏฐวิญญาณด้วยกาณวิญญาณด้วยสิงวาวิญญาณด้วยกายวิญญาณด้วยตัมปฏิสัยด้วยอุปิขาตันติรณะด้วยอาวสวันด้วยဟုတ်ပြီဒါဖြစ်ရင်ด้วยด้วยด้วยဆိုတော့နှစ်ခုစီပြောတာနှစ်ခုစီပြောတာဆိုတော့ဘာတွေလဲကြည့်ကြမေးဘေးနားမှာရေးထားပါလား
สักผู้วิญญาณด้วยเป็นนามาสักผู้วิญญาณด้วยเป็นนามาบลูยิมเลสุยมามิสุยดูกูบลูยิมเลสุยเลก้าปอนอุปิคาลียไลมีเลก้าเอราลีก้าสักผู้วิญญาณด้วยฮอบาวิเกนอจีนารอนามาเบจีรอเซียมาคุชิบุปยารอเมนอแล้วสักครู่วิญญาณด้วยสาวๆอาสามยนาสลีโมเบียนจีไลมีสาวโอชีได้ดูเรียสามยนาสลีโมเลจีตาสามยนาสเชาโกเลจีตาโอปีอะคุปโยตารอมีเนาะสักครู่วิญญาณด้วยตัวตั้งวิญญาณด้วยกาณาวิญญาณด้วยสิวาวิญญาณด้วยกายาวิญญาณด้วยสัตว์ตารอมีด้วยดิตัมปเตนไซด้วยอุปคาตันติรณะด้วยที่เบิกอ่ะนู่นนู่นเชิงอุปโยล่ะนู่นนู่นเชิงโอบาลุขอเลยอุปคาตันติรณะด้วยด้วยเป็นนักส่งยาตัวบีเลยคนนักส่งยาตัวบีด้วยคนนักส่งยาตัวบียาตัวบีส่งยังเอาท่านด้วยจะส่งแม่จันนอเลยเอร่าพาเลส่งยังจะมาเอาส่งได้มาเป็นสาวดาวิสันเนี่ยมโนดาวิสันโอบาลุขอเลยส่งยังอาวิสันด้วยโอปีเนาะเอาส่งอาเซียมาทำยานี่เลยเป็นสาวดาวิสันเนี่ยมโนดาวิสันวิสันจึงดูโลบาลุขอบาลเลยอาวิสันด้วยโอปีดีที่ยาตาบีเนาะดีที่ยาตาบีส่งยังสามยานาสัจชาวกุญจิเมสามยานาสัจชาวเอร่าเลปาลูทามเลยจัตถายามีจัตถายามีเนาะทิฏฐิยาบาบีแล้วทิฏฐิยาบาบีส่วนนี้เอามาสัจจิเมกามาวัสราเซ54บาตรีพัจจิเมอากุตละวิปัสสิทีกามาวัสรายาฤอะหิตะမျိုးตาชีเวตะหิไม่ရှိတော့จาวอะหิตะหิควဲชาปะยังไม่รู้บากุตละวิปัสสิเนกริยาสิทธิกามาวัสระอายาฤอาหิเนตาหิ2မျိုးလုံးရှိတော့จังอาหิตาหิခွဲချပြရင်လို့ဒီဟုတ်ပြီပေါ်ကအကုတလဝိပစ္စိဟိုင်လိုက်တာမင်းအဲ့ဒါကြတော့ဘာနဲ့ကြည့်ရမလဲဆိုရင်စိတ်ကတ်နဲ့တွဲပြီးတော့မှကြည့်ရမယ်စိတ်ကတ်နဲ့เนาะအဲ့တော့စိတ်ကတ်နဲ့တွဲပြီးကြည့်တာခဏထားမင်းဒါလေးကိုနောက်တော့သင်မင်းဆံမရမှာဆိုလို့နောက်ဒီဘက်ကိုသွားကြည့်မင်းဒီဘက်ထိုကြောင့်အဟိတ်အထူးပြုမပြုအပြည့်အဟိတ်စိတ်ဆက်ရှိပါတွင်အကုတလဝိပယ်စေအဟိတ်ကုတလဝိပယ်စေအဟိတ်ကရိယာစိတ်ဟုခေါ်ရသည်တဲ့နော်အဲ့ဒါကိုတော့ဆရာမပြီးတော့မှစိတ်ကပ်ကလေးနဲ့ပြီးတန်ရှင်းပြီးမယ်လုံးလုံးစက်ဖတ်လက်စနဲ့ပြီးအောင်ဖတ်လိုက်တာပေါ့ဖတ်လိုက်တာဆိုတော့နောက်တစ်ခုသွားမယ်ဥပိ္ပခမဟုတ်သောအဟိတ်စိတ်များအခုတင်ပြီးတလောက်ကိုထားခဲ့အခုနောက်တစ်ခုသွားမယ်ဒီထဲမှာအခုသင်နေတဲ့မှာပဲစိတ်ကိုတေချာစိုက်လိုက်ပါကြည့်မယ်ဥပိ္ပခမဟုတ်တော့အဖိတ်အဟိတ်စိတ်များကိုကြည့်တော့မယ်နော်ဖတ်မယ်ဒုက္ခနဲ့ဒုက္ခတဟောကုန်စိတ်၂ပါတောမနတတန်တီရဏစိတ်၁ပါတောမနတဟတိတုပ္ပန်စိတ်၁ပါပေါင်း၄ပါဟုတ်ပြီအဲ့တော့ဥပိ္ပခမဟုတ်တဲ့အဟိတ်စိတ်တွေဒီစုစုပေါင်း၄ပါရှိတယ်တဲ့ဘာနဲ့ပြန်တိုက်ကြည့်မလဲစာအုပ်ရှိတဲ့သူကစာမျက်နှာ16ကိုလည်းကြည့်ထားမယ်စာမျက်နှာ14ကိုပြန်သွားမယ်ဥပိ္ပခလက္ခဏာမဟုတ်တာတွေရေးတွက်ကြရအောင်အခုဆရာမထောက်ပြမယ်တိနောက်တစ်ခုဓမ္မနှိဟုတ်ပြီနော်နောက်တစ်ခုဒီဘက်မှာသွားမယ်3နောက်တစ်ခုဒီမှာ4ဟာလေဟုတ်ပြီလေလုံးဒါဥပိ္ပခနေမဟုတ်ဘူးဥပိ္ပခဆိုတာအနှုတ်လက္ခဏာလေးတွေကိုပြောတာအနှုတ်လက္ခဏာမဟုတ်တဲ့စာလုံးစုစုပေါင်းဘယ်နှလုံးရှိလဲလေလုံးအဲ့ဒီလေလုံးဒီအာကုတလဝိပ္ပစိတ်ထဲကတလုံးအာဟိကုတလဝိပ္ပစိတ်ထဲမှာနှလုံးအမိုးပုံလေးတစ်ခုရဲ့အပေါင်းလက္ခဏာလေးတစ်ခုရဲ့နောက်အာဟိကရိယာစိတ်ထဲမှာတလုံးအပေါင်းလက္ခဏာလေးတွေ့ပြီနော်ဒါတွေအလုံးဒီဥပိ္ပခမဟုတ်တဲ့စိတ်တွေပေါ့ကျန်တာတွေအလုံးဒီဥပိ္ပခတွေကြီးပဲဥပိ္ပခတွေဘယ်နှလုံးလဲရည်ကြည့်မယ်တင်းအပေါ်တန်းကိုရည်မယ်တင်း1 2 3 4 5 6ဒုတိယတန်းကိုဆက်ရည်မယ်ခ
คนนี้ชื่อโกตเซเสร็จเสร็จนี่เอาส่งด้านกูยีเมเสร็จต้องเสร็จเลยอุปการที่สุสุบังเสร็จเลยลงชีเลยอุปการมาหาตาเรียดสุสุบังเลยลงชีเลยเสร็จเลยเนี่ยเลยเนี่ยบังเนาะเสร็จยาบีเนาะถ้าส่วนยังน้องก็สามยันนะเสร็จเป็นบ้ามีสามยันนะเสร็จอุปการมาหาตาอาเฮเซอคุเสียมาตรวจยาทารีเลยลงถ้าส่วนยิ่งสอสอบยาดานี่ก็ยีดวาบีเนาะก็ยีดวาบีแล้วตะคุเต็มไหมพยายามยันดาโดนายดาพิจารณาดอมาเต้นเตะดอเซมาเต้นเตะดอเซต่อมันนาตาตาฮาโกแฮตตี้โตเปเซเดบ้าถ้าสามีว่ามาเมตเด็ดเมฆงลีดีว่าเสียมาพิบีทาระพยายามยันดาโดนายดาพิจารณาดอมาเต้นเตะดอเซต่อมันนาตาตาฮาโกแฮตตี้โตเปเซเดบ้าเอร่าลีเล่เอริตันลีมาทาบีวาเสียมาเย่พยายามหน้าดีมาพิจารณาไม่ตื่นเต้นบูล่ะไม่ตื่นเต้นบูสุราหรอแต่ชาบลูจะมาไม่หอบเอาอ่ะเฮ้ยโอ้บลูเลสุรานี่เสียมารู้เนี่ยดีอ่ะเฮ้ยเสกโก้อาตอบนาสิกเทมาปารีลูเทท่าลามูลูดิลูมิโอลีเจไลด้าเนาะดิลูมิโอลีเจไลด้าเกิดทิฏฐิยาตัวบีทิฏฐิยาตัวบีส่วนสามยันนะเสชาวยเอาหน้าลีกูจีไลเมอ่ะเฮ้ยเสกเสชป้าสุยูชาเย่เออสุยูมันนี่ก็เลยชาเกเรทีนี้เลยเอล่ะที่เป็นสามยานาสักคนมาเสียจีสูยูชาทาราดีโวติชาชาตะลงจริงสิยิบยาทาริยิบยาทาริเอล่ะลีดีโวจีปีรอทมามีสวยรู้สูรู้ยาริฮอบีเนาะสูรู้ยาริสูรู้ยาริสูยีเอามาเสียจีเมสามยานาสักคนเอานาลีมาสูยูกงลงสูปีตัวบีสูยีปองหนอมีอาเฮเซเซเชปาไฮไลท์ด้านไลมีอากุตลาวิเปเซคนเนปาอาเฮกุตละวิเปเซชิปะอาเฮกริยาเซตองปะปองอาเฮเซเซชิปะดาลีปีตวาบีဖြစ်ပါတယ်ပြီးသွားပြီဆိုတော့ဒီတိပေါ့เนาะပြီးသွားပြီပြီးသွားပြီဆိုလို့ရှိရင်ညီမတို့ဒီနေ့တင်မဲ့အာဟိစိတ်ကတော့ကုန်သွားပြီပေါ့ကုန်သွားပြီဆိုတော့ဓမ္မမိတ်ဆွေတင်နန်းသားတင်တဲ့လူများနေစာနှင်းငယ်ဆွေးနွေးပါမယ်ဆွေးနွေးတယ်ဆိုတာစာမေးတာမဟုတ်ပါဘူးซาปอပြီးတော့ရအောင်နားလေသဘောပေါက်အောင်လို့ကျမကဆွေးနွေးပေးတာပါဒါကြောင့်မို့လို့ဟိုအခုဗီဒီယိုဖွင့်ထားတဲ့သူတွေတော့မြင်တွေ့နေရတော့အလွယ်တကူခေါ်လိုက်တာပေါ့ဗီဒီယိုမဖွင့်ထားတဲ့သူတွေလည်းခေါ်ရင်တော့ရတယ်เนาะခေါ်ရင်တော့ရတယ်ဒါပေမဲ့ကိုယ်ကမခေါ်ဘူးဆိုလို့ရှိရင်လည်းဘာလို့ရမလဲဆိုရင်ဆ iam မေးဖို့အခုလိုမျိုးမေးနေဆွေးနွေးနေတဲ့အချိန်မှာကိုယ်ကိုယ်တိုင်လည်းလိုက်ကြည့်ပြီးတော့လိုက်ပြီးတော့ဖြည့်ကြည့်နေပါธรรมสาวงยัดตัวมาผิดดีแล้วตะคู่เปียงๆขึ้นน่ะก็เจ้ามารบีธรรมปฐมสิ้นมาอคุสိတ်ปိုင်းสိတ်ปိုင်းติงงานซาดีเบร้อมาปี้บ่เจ้ามารตักเก็ดทาๆเลยสมมุติว่าดีละปอเนาะดี2ละปိုင်းเนี่ย28เยนี่ดีนอกซုံးนี่ปอนอกซုံးนี่ผิดดิจ้าเรมาเจ้ามาเยยเจ้ามา2เยหลอกน้าละยาดิ2เยหลอกน้าละยาดิน้าละยาอติงงานซาดิเนเน่นอกหนีไป2เย่ဆိုတော့အာနေတာမဟုတ်ဘူး4နာရီလောက်ရှိတယ်เนาะအဲ့ဒီနားလိုက်ရတဲ့2เย่ထဲမှာတရက်မှာဆင်မတုံဤမုံဆိုတာမီးပြတ်သွားတော့ခဏလေးပဲပြောလိုက်ရတယ်နောက်စာမတင်ပြလိုက်ဘူးနောက်တရက်ဆင်မတော်နိုင်နိုင်မော်ကလည်းတင်ပြီးသားတင်ငန်းစာတွေကိုပဲပြန်ပြီးတော့လာလေးကျင့်လိုက်တယ်ဆိုတော့တင်ငန်းစာအရှိကိုမတက်လိုက်ဘူးမတက်လိုက်ဘူးဖြစ်တာဖြစ်လို့တင်ငန်းစာအနေနဲ့ပေါ့2ရက်စာ4နာရီလောက်နောက်ကျသွားတယ်နောက်ကျသွားတာဖြစ်တဲ့အတွက်အခုနည်းနည်းလေးတက်တက်ကလေးပြောတယ်တက်တက်ကလေးပြောပြီးတော့မှဓမ္မမိတ်ဆွေတို့နဲ့အတူတူဆွေးနွေးလိုက်ရင်ပို့ပြီးတော့နားလည်သွားမယ်နောက်တင်ငန်းစာအချိန်လေးတွေကိုနည်းနည်းနားကြီးပို့ပြီးတော့ယူပါမယ်ဓမ္မမိတ်ဆွေတို့အနေနဲ့ပေါ့နော်5နာရီစတင်ပြီးတော့17နာရီထိဒီ5နာရီစတင်ပြီး17ခွဲထိအစဉ်ပြေးလာရခင်မပြီးခဲ့တဲ့သင်ခန်းစာတွေအတွက်ပေါ့နည်းနည်းအချိန်ပုံယူမယ်အဲနောက်အပတ်မှာပုံယူမှာနာယူဝက်ပုံယူမှာဖြစ်တယ်ရှင်းပိုင်း၈နာရီခွဲလောက်ကနေစရင်အဆင်ပြေလားဓမ္မမုံရေနောက်ပိုင်း၁၁ခွဲလောက်ထိသင်ရင်အဆင်ပြေလားဆိုတာဒါလေးကိုအခုမေးမယ်နော်အဲ့တော့ပြန်ပြောပြပါအခုမတည်တည်ဦးလို့နေနဲ့ဆင်မ၈နာရီခွဲစတာအဆင်ပြေမလားဓမ္မမဟုတ်ရေ71ခွဲထိတင်တာအဆင်ပြေမလား97ခွဲအဆင်ပြေမလား10ခွဲ71ထိအဆင်ပြေမလား97ခွဲအဆင်ပြေပါတယ်
ခြင်းစတိခွဲတင်ပြီး97ခွဲတင်ပြီးပါတယ်ဒါဆိုရင်နောက်ထပ်မေးမယ်နော်97ခွဲတိအစဉ်ပြေတဲ့သူတွေလက်လေးတွေထောင်ပေးပါအခုနောက်တစ်မျက်နှာကြည့်မယ်ကိုစတဲ့ခွဲတီစင်ပြလာဒီဘက်မှာတော့ဗီဒီယိုတွေမဖွင့်ထားဘူးเนาะရပြီရှင်းကိုပြန်တောင်းမယ်အဲ့တော့တော်တော်များများလေးလက်ထောင်နေဆိုတော့ဒီချိန်လေးကိုပဲယူလိုက်တော့မယ်เนาะကိုစတဲ့ခွဲအဲ့တော့နောက်ပတ်ကြရင်ကိုစတဲ့ခွဲတီတင်ပါမယ်သင်္ကန်းစာလေးကိုမိသွားအောင်လုပ်ဖြစ်ပါတယ်ကိုဆရာမနဲ့အတူစာဆွေးနွေးရအောင်နော်အနာလေးနော်လိုင်းရအတန်ဒီโอเคมามิเซียอาเฮเซ78ปาสามญณา15โกจีบาลิลี่เยอปยากตะสึกโกผัดปาเนาะอปยากตะสึกกุตุอากุตุสึกมะหุตอวิปัณณ์กริยาสึกญาโกอปยากตะสึกหูขอบาติโทจองอาเฮเซ78ปาติอปยากตะสึก78ปาหูขอบาติสามาชิဟုတ်ပြီအဲ့တော့ဆက်မမေးမေးအဟိစိတ်78ပါးကိုကြည့်လိုက်ပါနံပါတ်1ပထမတဏ္ဍီအကုသိုလ်စိတ်လားဝိပက်စိတ်လားအကုသိုလ်ဝိပက်စိတ်ပါဆရာမရှင်ဒါဖြင့်ရင်သူ့ကိုအကုသိုလ်ကိုယူရမှာလားဝိပက်ကိုယူရမှာလားဝိပက်ကိုယူရမှာပါဆရာမရှင်ဟုတ်ပြီကျန်တဲ့ဓမ္မမိတ်ဆွေတို့အားလုံးလည်းနားထောင်ထားနော်ဒါကြောင့်မလို့ဝိပက်ကိုယူရမယ်နောက်ဒုတိယကံကိုကြည့်လိုက်ပါဒုတိယကံမှာဒုတိယကံရဲ့နာမည်ကဘာပါလဲအဟိကုတလဝိပက်စိတ်ပါဆရာမရှင်ဟုတ်ပြီအဲ့ဒီမှာကုတလဝိပက်စိတ်ကိုကြည့်လိုက်ကုတုကိုယူရမှာလားဝိပက်ကိုယူရမှာလားအဲ့ဒီမှာလဲဝိပက်ကိုပဲယူရမှာပါဆရာမရှင်ဟုတ်တယ်ဒါကြောင့်မို့လို့သူလဲဝိပက်ကိုပဲယူရမယ်စိတ်ရပြီနော်ဒါဆိုရင်အခုဆုံးလိုက်တဲ့ပထမဒံကောဒုတိယဒံကောဝိပက်တွေကြီးပဲအောင်ဆုံးတန်းကိုကြည့်ပါကရိယာစိတ်လို့ရေးထားတော့သူကတော့ကရိယာစိတ်မှန်တည်သွားပြီဒီထိရသွားပြီပြသွားပြီဆိုအဟိစိတ်78ပါးလုံးဒီဘာစိတ်တွေကြည့်မယ်လဲဝိပက်စိတ်နဲ့ကရိယာစိတ်ပါရှင်ဟုတ်ပြီเนาะအဲ့ဒါဓမ္မမင်းစီတို့အားလုံးမှတ်ထားပေးပါအဟိစိတ်78ပါးလုံးဒီအကုသိုလ်လည်းမဟုတ်ဘူးကုသိုလ်လည်းမဟုတ်ဘူးဘာတွေကြည့်မယ်လဲဝိပက်နဲ့ကရိယာတွေကြည့်မယ်ဝိပက်စိတ်နဲ့ကရိယာစိတ်ဒါကြောင့်မို့လို့ဝိပက်နဲ့ကရိယာစိတ်တွေကိုဗာစိတ်လို့ခေါ်ပါလေအပြာကတ္တအပြာကတ္တစိတ်လို့ခေါ်ပါလေဒါကြောင့်အာဟိစိတ်78ပါးလုံးရဲ့နာမည်ကိုပြောပြပါအပြာကတ္တစိတ်78ပါးပါရသားပြီနော်ဟောဒီထိဟုတ်ပြီနောက်တရားသွားပါမယ်ကျေးဇူးတင်ပါတယ်မိုက်ဤမိုက်လေးဖွင့်ပေးပါရှင့်ရှင်ဟုတ်ကဲ့ဆရာမရှင်โอเคပါစက္ခုဝိညာဉ်တွေဟူ၍နှစ်ပါးစီ क्वे ရခြင်းဆိုတဲ့ကောင်းစဉ်လေးကိုကြည့်လိုက်ပါစာဖတ်မယ်เนาะစက္ခုဝိညာဉ်တွေโอเคတွေ့ပါတယ်ဆမโอเคစာဖတ်ပါရှင်ဩโอเคစက္ခုဝိညာဉ်တွေသောတာဝိညာဉ်တွေဃာနဝိညာဉ်တွေဇိဝဝิญဉ္ဇွေကာယဝิญဉ္ဇွေတမဏိဆိုင်တွေ
อุปยิกขาตันนิรันดร์ด้วยอาวุธนั้นด้วยรูปเฉพาะที่เสมาผู้พิจารณาสามยานสัจฉ์เฉพาะเลยเนาะยาวีดาวโซเลสัจฉ์บอกสามยานสัจฉ์กูพัลลาพิโซราเลสัจฉ์เป็นตาไหลดอมิแล้วเช่นยิ่งกูก่อนเนาะสามยานสัจฉ์กูพัลลาพิโซราสามยานสัลีโอจีไลปานเนาะมาอีเย่โอเคป่ะโอปีเสียมากกูไอ้ดีเด้งอันนี้ปีรอมาโอ้ทวีตคู่เราชาไข่เมลิเดี๋ยวเซียม่าซอซอเต็นน้องอ่ะชื่อนี่ล่ะชื่อนี่ล่ะชื่อชื่อนี่เลยส่วนยินเซียม่าอะคู่ซาญัตนาเซมีอาเฮ68บาเรียลิโอ้อาวะซันทวีนี่โหชาปะบาล่ะชื่ออาวะซันทวีเทซาทรายาวะซันเนี่ยมรอทรายาวะซันมาเซียม่าโอเคมามาดิเจซุติมาดิเจซุตินาติเอาตาบาเมมนุนุตันไมค์นี้ฝืนไปบาชื่อโอเคมาเสียมาเสียมาโกอะคูปอนเนาะสามยานา14เนี่ยดุยลีตะสงหลอกชาไปบาอุเปกขาตันติรณะดุยลีชาไปบาล่ะสิอุเปกขาตันติรณะกาอะกุตละวิปัสสัยเนี่ยกาอุเปกขาตันติรณะตะบาอะกุตละวิปัสสัยชิบาเรกาตันติรณะกาตะบาบาอ๋อไอ้มาตันติรณะณะลงชื่อเดคွဲพี่ပြောบาล่ะဟုတ်ကဲ့အာလေဥပိ္ပခာအခုဆရာမဥပိ္ပခာနော်ဥပိ္ပခာတန်တိရဏပါဆရာမဟုတ်ပါတယ်ဟုတ်ကဲ့အဲဟုတ်ပါတယ်ဒါဆိုရင်အခုတလဝိပတ်ထေရဥပိ္ပခာတန်တိရဏတွေတလုံးနဲ့အဲဟိကုတလဝိပတ်ထေရဥပိ္ပခာတန်တိရဏဥပိ္ပခာတန်တိရဏမောင်မောင်နော်ဆရာမပြန်ပြောမယ်အခုတလဝိပတ်စိတ်ထဲကဥပိ္ပခာတန်တိရဏတလုံးရေအော်အဟိကုတလဝိပ္ပစိတ်တဲ့ကဥပိ္ပခတန္တိရဏတလုံးရင်သူတို့နှစ်ခုပေါင်းတာကိုဘာလို့ခေါ်ပါလဲဥပိ္ပခတန္တိရဏတွေလို့ခေါ်ပါလားဟုတ်ပါပြီအဲ့ဒါလေးတွေကိုဓမ္မမင်းစေတို့ကွဲပြားပြီးတော့တိထားပေးပါတော့မနဲ့တော့ကိုယူရအောင်နော်သူရဲ့စာမတော်တွေကဘာပါတာလဲဥပိ္ပခတန္တိရဏတွေဟုတ်ပြီနော်ဒါကြောင့်တော့မနဲ့တန္တိရဏမယူရအောင်နော်ဟုတ်ကဲ့ပါဆရာမရှင်အဲ့ဒါလေးကွဲပြားအောင်တီးဖို့ဖြစ်ပါတယ်ကျေးဇူးတင်ပါတယ်မနီယူချင်မိုက်လေးဖွင့်ပေးပါရှင်ဟုတ်ကဲ့ပါကာယဝိညာဉ်တွေနှစ်ပါးရှာပေးပါနော်ဒုက္ခဒုက္ခဒုက္ခသဟကောကာယဝိညာဉ်နဲ့တောကဒုက္ခသဟကောကာယဝိညာဉ်မှာဒုက္ခသဟကောကာယဝိညာဉ်ကအကုသလစိတ်တပါးပါဒုက္ခကာယဝိညာဉ်ကအဟိစိတ်အဟိကုသလဝိပစိတ်တပါးပါဆရာမအဲသူတို့နှစ်ခုပေါင်းတာဘာလို့ခေါ်ပါလဲသူတို့နှစ်ခုပေါင်းတာကြတော့ကာယဝိညာဉ်တွေလို့ခေါ်ပါတယ်ဆရာမဟုတ်ကဲ့မှန်ပါတယ်ကျေးဇူးတင်ပါတယ်ရှင်နောက်တစ်ယောက်ပါပါမယ်မခင်လီအေးရေမရေနောက်တစ်ခေါက်လောက်ဆယ်မတ်နဲ့ဆွေးနွေးပါမယ်နော်ဟုတ်ဆယ်မတ်ဟုတ်ဆာပေါ်ပြီးတော့မှတ်မိသွားအောင်ဖြစ်ပါတယ်ဆယ်မတ်ဝန်တန်ပတိတ်ဆိုင်တွေးလေးရှာပေးပါလားရှင်ဆာမျက်နှာ14ဟာဥပက္ခာသဟကုတမနိတ်ဆိုင်တမနိတ်တန်ပတိတ်ဆိုင်ဥပက္ခာသဟကုတမနိတ်ဆိုင်တမနိတ်ဆိုင်အကုသလဝိပဿိတပါโอเคနောက်ပြီးတော့ဥပက္ခဥပက္ခာတဟကုတမနိတ်ဆိုင်အဟေကုသလဝိပဿိတပါပါဆရာမโอเคမှန်ပါလေရှင်ဆရာမအတန်တော်ကလေးပြောပြပါမယ်အမလည်းစာမျက်နှာ14ကလေအာစာမျက်နှာ14မှာသူ့ရဲ့ဟွာလေးရှိတယ်စလုံးပေါင်းလေးရှိတယ်တွေ့လားရှင်ဟုတ်တွေ့ပါတယ်โอเคအဲ့ဒါလေးရဲ့အတန်တွက်ကတန်ပတိတ်ဆိုင်လို့ပူဆောင်ပေးပါเนาะမတန်ပတိတ်ဆိုင်ဟုတ်ကဲ့ပါတန်ပတိတ်ဆိုင်เนาะဟုတ်တန်ပတိတ်ဆိုင်ဟုတ်ကဲ့ပတိတ်ဆိုင်ကြားပါပြီကျေးဇူးတင်ပါတယ်နောက်တစ်ယောက်သွားပါမယ်နောက်တစ်ယောက်မချစ်စုခိုင်းမေးပြီးတော့ဆက်မနဲ့ဆွေးနွေးပြီးသားဗလားဆွေးနွေးရတယ်ပါဆရာမဒါဆိုရင်ကျန်တာလေးတွေကလွယ်တယ်ဆိုတော့လေကျန်တဲ့ဒွေး၅လုံးကျန်တယ်ဒွေး၅လုံးမဟုတ်၄လုံးကျန်တယ်ပေါ့အခုဓမ္မမိတ်ဆွေတို့ပြောပြီးသားတော့ကျန်တဲ့ဒွေး၄လုံးပြောပေးပါလားဟုတ်ကဲ့ဆရာမစကူဝေ
เอราดีอารมณ์ดีเบเรียเลยสุยอากุตละวิเปเซงเนอาเฮกุตละวิเปเซงเทวะดุยดีเปียวบาสักคูสักสักคูวิญญาณด้วยต่อต่อได้วิญญาณด้วยกาณวิญญาณด้วยสุวาวิญญาณด้วยบาเจมาဟုတ်ပါတယ်ဒါဆိုရင်ဒီမှာမြင့်စုတော့အားလုံးဆံမျက်နာအခု16ကပြောတဲ့ယူကလအတွဲတွေပေါ့အဲ့ဒီအတွဲတွေနဲ့အာဟိစိတ်18ပါးနဲ့တွဲကြည့်တာရသွားပြီเนาะရသွားပြီဆိုရင်အခုနောက်တစ်ယောက်ကတော့ဆံမျက်နာ15ကဆွေးနွေးမှာဖြစ်ပါတယ်နောက်တစ်ယောက်ကတော့ဆရာလေးမရူပမိုင်းလေးဖွင့်ပေးပါရှင်ဆရာမโอเคเสี่ยลิงเนี่ยสัมเณนะ15กากายวิญญาณไส้2ป้ายทุจาหมู่สร้านี้ကိုဖတ်ပြီးပါရှင်กายวิญญาณไส้2ป้ายทุจาหมู่กายทุอีพุทธะบายุโลอีไตไคหมู่ทิไคหมู่อาจีตอจาอนิจจายุงเนี่ยด้วยจองยาลิงโกสิ้นเยจင်းหูโตอวิเปဒုက္ခတဟကုံကာယဝိညာဉ်စေအခါယုံနေတွေ့ကြုံနေရင်ကိုချမ်းသာခြင်းဟူသောအာဟိတဟကုံကာယဝိညာဉ်စေဖြစ်ရသည်ထို့ကြောင့်ကာယဝိညာဉ်စေနှစ်ပါးတွင်ဝိပတ်ကာယဝိညာဉ်နှင့်အာဟိကုသလဝိညာဉ်ဟူ၍ဝိပတ်အမျိုးအစားအားဖြင့်လက္ခဏာဒုက္ခတဟကုံကာယဝိညာဉ်နှင့်ဒုက္ခတဟကုံကာယဝိညာဉ်ဟူ၍ဝေဒနာအမျိုးအစားဖြင့်လက္ခဏာထူးခြားမှုရှိပါသည်โอเคရပါပြီဆရာလေးကျေးဇူးပါเนาะမတော်ခိုင်ရင်မိုင်းလေးဖွင့်ပေးပါဦးเนาะဟုတ်ကဲ့ပါရှင်โอเคမတော်ခိုင်ကိုဆရာမမေးပါမယ်အခုအပြီးဓမ္မတရားတော်တွေကိုမြင်ရတယ်ဓမ္မမိတ်ဆွေတွေအချင်းချင်းကိုမြင်ရတယ်ဆိုတာဘာစိတ်နဲ့မြင်တာပါလဲရှင်စိတ်ထားရုံစိတ်မြင်နေတာပါရှင်โอเคအာဟေကုโอเคဒါတွေအားလုံးဒီအိတ်ထားရုံဝိဘတ်စိတ်နဲ့ပါရှင်โอเคအာဟေကုတလာဝိဘတ်စကုဝိညာဉ်နဲ့မြင်တာဟုတ်ပါလားဟုတ်ပါတယ်ရှင်စကုဝိညာဉ်နဲ့မြင်တာเนาะစကုဝိညာဉ်နဲ့မြင်တာပါရှင်โอเคပါတခါတရံချလို့ရှင်ရေအမ်မကောင်းတဲ့အာယုန်နေပေါ့เนาะမကောင်းတဲ့အာယုန်နေဥပမာပေါ့ကိုမကောင်းတဲ့အာယုန်တွေကတော့အများကြီးရှိပါတယ်။အဲ့ဒီကတခုခုမြင်နေလဲထားလိုက်ပါတော့။သွေးထွက်တန်ယုံမြင်လာပဲဖြစ်စေတခုခုပေါ့နော်။မြင်နေဆိုပါစို့။အဲအဲ့လိုမျိုးသွေးထွက်တန်ယုံတခါတရံကြရင်ယွန်းချဆက်ဆုပ်ပွဲအစရှိတဲ့ညင်ကွင်းတွေကိုမြင်နေဆိုပါစို့။အဲ့ဒါဆိုရင်ဗာစိတ်နဲ့မြင်လဲရှိ။ဟုတ်ကဲ့ဆရာမ။အာကုတလဝိဘစိတ်နဲ့မြင်တာပါရှင်။အာကုတလဝိဘစိတ်စကုဝိညာဉ်နဲ့မြင်နေ။ဟုတ်ကဲ့နော်အဲ့လိုမျိုးလေးနှမျိုးလေးပြောပြရမယ်နော်ဟုတ်ကဲ့ပါရှင်ရပါပြီရှင်ဒါဆိုရင်နောက်တစ်ယောက်သွားပါမယ်မတ်တော်ជីជីဝင်မိုက်လေးဖွင့်ပေးပါရှင်ဟယ်လိုကြားပါလားမဟုတ်ကဲ့ကြားပါမယ်မင်းမတ်တော်ကလည်းကျွန်မဆံမင်းနေဟုတ်ကဲ့ဒါဆိုရင်ဆရာမပြောတော့မယ်နော်အခုဆက်မဆောဆောပြောခဲ့တဲ့မြင်ခြင်းတစ်ခုပေါ့နော်ကောင်းတာတွေကိုမြင်ခြင်းမကောင်းတာတွေကိုမြင်ခြင်းအဲ့ဒီမြင်ခြင်းနှစ်မျိုးလုံးမှာမြင်လိုက်တဲ့အတွက်မျက်လုံးမှာအရင်နေလို့ထိုင်လို့ကောင်းသွားတာမျက်လုံးမှာနာသွားကျင်သွားတာအဲ့ဒါလို့ခံစားမှုဖြစ်လားဖြစ်ပါဘူးရှင်မကောင်းတာတွေကိုမြင်လိုက်လို့မျက်လုံးမှာနာပြီးတော့အောင့်သွားတာမျိုးဖြစ်လားဖြစ်ပါဖြစ်ပါဘူးကောင်းတာတွေကိုမြင်လိုက်လို့မျက်လုံးမှာပိုပြီးတော့မှနေလို့ထိုင်လို့ကောင်းသွားပြီးတော့ကြည်လင်တောက်ပသွားတာမျိုးဖြစ်လားမဖြစ်ဘူးလေမျက်လုံးကဒီအတိုင်းလေးပဲလေဟုတ်တယ်နော်ကောင်းတာတွေမြင်လဲဥပိ္ပခာပဲမကောင်းတာတွေမြင်လဲဥပိ္ပခာပဲသူ့ရဲ့ဝေဒနာကဖြင်းဖြင်းရှားရှားခံစားမှုရင်းမျက်လုံးမှာလာပြီးတော့နာကျင်တာတွေမနာကျင်တာတွေဒီလိုမျိုးတွေဖြစ်လားလို့ဆရာမမေးတာမဖြစ်ဘူးရှင်ဆရာမမဖြစ်ဘူးရှင်ဟုတ်ကဲ့ရပါပြီကျေးဇူးတင်ပါတယ်ကဲဒါဆိုရင်နောက်တစ်ယောက်သွားမယ်ဟုတ်ပြီမတ်တော်အေးအေးတွေမရင်းဖွင့်ပါနော်ပြောပါဆရာမဆရာမဆောဆောကပြောတာလေးရှင်းလားရှင်
ก้าวหน้าเรียนรู้มีลมมาทุกทุกชาชาขันจามุมาก้าวหน้าเรียนรู้มีลมมาทุกทุกชาชาขันจามุพี่ละไม่พี่ฟูเนาะที่ที่ยังยังมีส่วนคุ้มเยอะหรอไหมคุณเซมารุรีนั่นละนี่เส้นเงี้ยเนี่ยเด็กโซฟาก็เลยถ่ายโมมาถ่ายเล่ถ่ายอะไรยาวนี่รถถ่ายโยกเอาหน้าเลยที่ด้วยพี่ละพี่เด่นเนาะแล้วถ้าจะลงชิ้นนี้เซมารุรีบอกเนาะนั่งดูดาวไปเดียวเราไหมมาดูดาวไปเดียวเราเนาะแต่เนี่ยคู่เพียงเราไหมเซมารุที่มันแล้วเช่าตอนนี้เอามาดิก็จะทุกทุกเลยขึ้นทางเลยอีอีเซ็ตเซ็ตเลยบอกที่พี่น่ารอเช่ามาดิที่ด้วยกันมาไม่พี่ละพี่เด๋อแต่เลี้ยงถั่วบีเดียวว่าสิพี่ป้าเสียมาพี่เด๋อเอาปีเนาะไอ้ลุงไอ้ลุงมีเว้ยไอ้เหมือนก็ชอบบอกเช่าเช่าตัวเราอินนี่บีเรามาเน่าตอนนี้อะไรอย่างก็อันนี้มาช่วงเลี้ยงที่คุณเนี่ยเช่าเนี่ยตั้งมีไรด่าเช่าเขากระทิชเช่าทุกเล็กเว้ยมีตัวนี้ถั่วตาเลยไอ้ลุงจะยังไม่มีเช่าเรามาขันจ้ามุทุทุจ้าจ้าพี่ละพี่เด๋อเนาะปัทมาโรงอ่ะที่ด้วยเลี้ยงขันจ้าลูกเก่าเนี่ยแล้วที่ด้วยอาคันซาโลกองล่ะมากองมาเสียมามากองหมู่เข้าใจเนาะกองจริงมากองจริงสรุปว่าโกลงมาเทียนชาล่ะไม่ใช่เทียนชาอูล่ะเทียนชาป่ะโกลงกองเนี่ยมาดิที่ด้วยเนี่ยปัดแต่พี่รอกองยังกองตะโลเทียนชาเลยมากองยังมากองตะโลเทียนชาเลยเข้าล่ะบ่รู้ล่ะเข้าใจเสียมาเข้าใจแล้วจังบ่รู้ขณะกองเนี่ยปัดแต่พี่รอเทียนชาล่ะบ่รู้ชันตาเยตุขตหกุซินเยเห็นป่ะเลยดุขะตหะกุตหะกุยาบีล่ะเอ้อน่ะเวทุจาอะอะอูเปียวล่ะดีที่ยาบีเนาะแกเจซุติเนี่ยนาวที่เอาตามเมมัมมาไมค์ฟึนมาสิคุณเปียวบาสิมัมมาเยอะคุณเสียมาตีนี่เนี่ยดีบีธรรมาริโกน้าถองนี่ยินเนี่ยสมาติณีเนี่ยพี่ธรรมฤาโหน้าท่องณียินเนี่ยดิก้องเนี่ยอายุโหน้าท่องณีสู่တော့ไอ้มาน้าท่องณีสึกโชปะบาอุปิขาตะหะกุตောตะวิญญะอะเฮกุตละวิเปสิปัสสิมัมมาเรဟုတ်ပြီเนาะตะคันเตยันเซตันโซตันเจ็งม้องตันออตันหิตันไถ่ลั่นเนไถ่ลั่นเสียกาวเนอตันမျိုးริจาบูล่ะจาบูပါดิရှင်ไอ้ขันจายบาใส่แลสุญะบาอุปิขันตะหะกุตောตะวิญญะอกุตละวิปัสสิဟုတ်ပြီဒါဖြင့်อตันမျိုးလုံးจาบูดิจาบูเนี่ยဆိုတော့ဒီอตันမျိုးเนี่ยปัดတက်ပြီးတော့မေးတော့မယ်မကောင်းတာတွေจုံไล่လို့ဒီนาကြီးอ่ะခံစားလို့မကောင်းတာก้าวหน้าดีกว่าจ้าไล่โน้ากะคันซ้าโน้ก้าวหน้าไอ้หนูမျိုးกวยปะหมูสิล่ะไม่สิหูน้าดีไตเมจ้าล่ะถ้าจำโมโลตอดะวิญญีนี่มาบาดีจีเน่แหละอุปิขาอุปิขายาบีเนาะโอเคก้าวหน้านี่นั้นชูวาจีไม่ก้าวหน้านี่นั้นชูวาจีอปอมาก็บาเบ้เลยอุปิขาอุปิขาเนาะအစားအသောက်နဲ့ပတ်သက်ပြီးတော့လေဥပိ္ခာစားတာနဲ့ပတ်သက်ပြီးတော့အထည်အတွေ့ကြတော့အရန်ထင်ရှားတယ်ခန္ဓာကိုယ်မှာဟုတ်လားမဟုတ်ဘူးလားဟုတ်ပါဘူးနော်အရသာဆိုလို့ရှိရင်လေအရသာဆိုတဲ့ဇင်ဝဝိညာဉ်ဆိုလို့ရှိရင်လေရှားမှထူးထူးခြားခြားကြီးတော့မဖြစ်သွားဘူးလေချိုးရင်ချိုးတယ်ချင်းရင်ချင်းတယ်ဘယ်တော့ပဲအရန်ကြီးခံစားမှုကြီးမဖြစ်တော့ခန္ဓာကိုယ်မှာကြတော့ဘာဖြစ်သွားလဲအရန်ကြီးခံစားမှုကထင်ရှားတယ်ချမ်းသာရင်ချမ်းသာတယ်လို့မချမ်းသာရင်မချမ်းသာတယ်လို့ခန္ဓာကိုယ်မှာကြတော့ထင်ရှားထင်ရှားနေဒါကြောင့်မို့လို့ကာယဝိညာဉ်စိတ်နှစ်ပါးမှာထူးခြားမှုဒီပါနဲ့ပါလေဒုက္ခတဟာကုန်နဲ့ဒုက္ခတဟာကုန်အဲ့ဒါကိုအဓိကပြောချင်တာပါရပြီနော်ကာယဝိညာဉ်စိတ်ရဲ့ထူးခြားမှုပါအဲ့ဒါကိုပြောပြချင်တာကဲဒါဆိုရင်သူဒီဒုက္ခနဲ့ဒုက္ခအပြင်နဲ့ထင်ရှားတယ်နောက်တစ်ခုပါထင်ရှားတာလေးဆိုရင်အကုသို့အကျိုးပေးနဲ့ကုသို့အကျိုးပေးဆိုပြီးတော့လည်းဘာဖြစ်လဲထင်ရှားတယ်အဲ့ဒါဒီကာယဝိညာဉ်စိတ်နှစ်ပါးရဲ့ထူးခြားမှုဖြစ်ပါလေဒီမှာမျိုးတို့အားလုံးအဲ့ဒါလိုမျိုးလေးမှတ်ထားပေးပါဒီတိပြီးပါပြီဆံမျက်နှာ16တောင်းမယ်ရှင်ဆံမျက်နှာ16အားလုံးကြည့်မယ်နော်နောက်တစ်ယောက်ဆံမဆံမမရသေးတဲ့သူလက်လေးထောင်ပေးပါလားဒီမှာလေးပြောက်လိုက်ွယ်လိုက်ဖြစ်နေတော့ဆံမနဲ့မဆွေးနေရသေးတဲ့သူ
อกูดีแย่มาเราไม่ชีเราหูน้ำเต็มยันหน้าตามเมย์แม่เนี่ยสามสิบเนี่ยดีเลยดูอ๋อโอเคว่ามันมุสลาจีซุนเตเน่สามีน่าสัจจาวกาเลยอุเบกขามหตองอาหิสัญญาโวพัฒยาบาชิอุเบกขามหตองอาหิสัญญามาทุกข์เนี่ยทุกข์ท่าก่อนหน้าป้าตอมันน่าตาตันดีน่าใส่เด็บบ้าตอมันน่าตาฮัตติโตเปใส่เด็บบ้าเปล่าลีบ้าบาเสียมาโอเคเอรีลีบ้าโวอาหิสัจจาวบาเรียชามพยาบาชิสามีน่าจะมีโอกาสเปลี่ยนใจไหมเปลี่ยนชาเมนอโอเคป่ะเสี่ยมาตอมนัตตาตันดีเรนาสิกาอาเอกุตละวิปัสสิกยาตะบาป่ะเสี่ยมาตอมนัตตาหัตติโตปัสสิตะบาก็รออาเอกริยาสิกเทยาตะบาป่ะเสี่ยมาโอเคนาวนาวทุกข์ทั้งหมดนี้อากุตุทุกขะตหะโกกะรออาทุกขะอากุตละวิปัสสิกะตะบาบาเสียมาทุกขะตหะโกกะรออาเอกุตละวิปัสสิกะตะบาบาเสียมาโอเคแม่มาเลยสุตุปาฑะเป็นปาเลย4ปา4ปาบาเสียมาโอเคถ้าพี่นี้อุปิขะมหุตา4ปาสรเอาอุปิขะเนี่ยสุตุปาฑะเป็นปาจำเลยสิ4ปาจำมาเมเสียมาမမရေရှင်နှစ်ခုပေါင်းရင်အာဟိစိတ်ဘယ်နှပါရမလဲနှစ်ခုပေါင်းရင်အာဟိစိတ်18ပါပါဆရာမโอเคရပါပြီဒါဆိုရင်ဒီဘာမေးဆိုတော့အားလုံးဆရာမဒီနေ့တင်တဲ့လောက်ကိုစာရသွားပြီလို့ဆရာမတတ်မှတ်ပါမယ်နောက်တစ်ခါဆရာမပြောမယ်နော်သမျက်နာ16သမျက်နာ16မမိုးဆန္ဒဂျေဆုတင်နေနောက်တစ်ယောက်သွားပါမယ်မမေတိတ်မိုက်လေးဖွင့်ပေးပါโอเคပါဆရာမပဲမြို့နေရပါလေအနေပြီးတော့ပါရှင်ဟုတ်ပြီဆရာမတို့သင်ခန်းစာစရရမိလားရှင်ဟုတ်ပြီပါရှင်ဟုတ်ပြီတဲ့ဆိုရင်တော်ပါပဲစာမျက်နှာ16ကာမဝဆရာစိန်54ပါးတွင်ဆိုတာလေးကိုဖတ်ပေးပါဆရာမစာမျက်နှာ6 16ပါရှင်ဟုတ်ပါဟုတ်ကဲ့အခုတလာဝိပဿနာကာမဝဆရာအရာတွင်အဟိတ်တမျိုးသောရှိ၍တာဟိတ်မရှိသောကြောင့်အာဟိတ်တာဟိတ်ခွဲပြားပြရန်မလိုပါဥတလာဝိပဿနာနှင့်ကရိယာစိတ်သည်ကာမဝဆရာအရာတွင်အာဟိတ်နှင့်တာဟိတ်နှစ်မျိုးလုံးရှိသောကြောင့်အာဟိတ်တာဟိတ်ခွဲခြားပြရန်လိုပါသည်ဟုတ်ပြီအဲ့ဒါလေးကိုဆရာမပြောတော့မင်းဒီမမေးဆွေတို့အားလုံးကြည့်ထားပါပထမဦးစွာအာဟိစိတ်18ပါးစရာဟိုအာဟိစိတ်18ပါးလက္ခဏာကိုလည်းကြည့်စာမျက်နှာ14အပေါ်အခုပြောတဲ့စာမျက်နှာ16ဖတ်လိုက်တဲ့ဥစ္စာကိုလည်းအားလုံးကြည့်ပါအကုသလဝိပဿစိတ်တည်းတဲ့ကာမဝဆရာအရာတွင်အာဟိတ်တမျိုးသာရှိပြီးတာဟိတ်မရှိသောကြောင့်အာဟိတ်တာဟိတ်ခွဲခြားပြန်ရန်မလိုပါတဲ့အဲ့တော့ဒီမှာအာဟိတ်တာဟိတ်ဆိုတဲ့သက္ကလုံလေးတွေပါလာတာကိုဆရာမရှင်းပေးမယ်အာဟိတ်ဆိုတာကဟိတ်လုံးဝမရှင်တာကိုဘာလို့ခေါ်လဲအာဟိတ်ဟုတ်ပြီနော်ဟိတ်လုံးဝမရှင်ဘူးဆိုတာကဟိတ်တည်းမရှင်တာလေလောဘဟိတ်ဒေါသဟိတ်မောဟဟိတ်အာလောဘဟိတ်အာဒေါသဟိတ်အာမောဟဟိတ်အဲ့ဒီ6ပါးလုံးတပါးမှမရှင်တာကိုဘာစိတ်လို့ခေါ်လဲအာဟိတ်စိတ်ရပြီနော်ဒီတိရသွားပြီဒီတိနားလည်ပြီဆိုရင်ဒီအာဟိတ်ဆက်ဆက်ပါးလေးမှာအတန်းလေးသုံးတန်းရှိတယ်။အတန်းလေးသုံးတန်းထဲမှာပထမတန်းရဲ့နာမည်ဒီပါတယ်လေ။အာကုတလာဝိပက်စိတ်။သူ့ရဲ့ရှေ့မှာအာဟိတ်ပါလား။မပါဘူး။နော်။အာဟိတ်ကုတလာဝိပက်စိတ်လို့ရေးထားလား။မရေးထားဘူး။ဒီတိရသားပြီနော်။ကဲနောက်တစ်ခါအာဟိတ်ဆက်ဆက်ပါးရဲ့ဒုတိယအတန်းကိုကြည့်လိုက်။ဒုတိယအတန်းရဲ့နာမည်ကိုပြောပါပါပါတယ်။အာဟိတ်ကုသလဝိပက်စိတ်ဒါဖြစ်ရင်အဲ့ဒီမှာသူ့ရဲ့ကုသလဝိပက်စိတ်ရဲ့ရှေ့မှာပါပါလေအာဟိတ်ပါလေဩဒါလေးအလုံးတည်သွားပြီကဲနောက်ထပ်ထပ်ပြောမယ်အာဟိတ်စိတ်18ပါးရဲ့တတိယအတန်းကိုကြည့်လိုက်ပါနာမည်ပြောပါအာဟိတ်ကရိယာစိတ်3ပါးဒါဖြစ်ရင်ကရိယာစိတ်ရဲ့ရှေ့မှာပါပါနေလေအာဟိတ်ပါနေတယ်အာဟိတ်စိတ်18ပါးရဲ့အတန်း3တန်းကိုကြည့်လိုက်တာအပေါ်တန်းတန်းဒီအာဟိတ်မပါဘူး
ทุติยแดนเนี่ยเอาส่งแดนดีป่าป่าเลยอาเฮงป่าเลยทำเช่นนี้อพอแดนมาป่าลูกอาเฮงมาป่าเลยทุติยแดนเนี่ยเอาส่งแดนมาป่าลูกอาเฮงป่าเลยสุดแล้วอะคุตุเชนท่าละไปเอาไปเนาะตุเปียวเจน่าท่าไปเออเสียมาเปียวจ้าเราไปอพอแดนเช่นเดียอะคุตละวิเปสิมาอาเฮงป่าลูกมันเทียเลยสุดแล้วอาเฮงตาเฮงกวยเปียมุมิชิโร่เลยตาเฮงสุรากาตาเฮ่สุเรศเป็นลงหัวเบี้ยวไหมเฮ่เชนาโบตาเฮ่เยธาไลปาไม่มีแม่สุสาวยลดแต่ตเนียมาเยธาไลปาตาเฮ่ยิมยาจีเฮ่เชนโดเซิงดูเยไลปาตาเฮ่ยิมยาจีเฮ่เชนโดเซิงปีเอ็ดตุยเอามาเยเมอาเฮ่ยิมยาจีเฮ่เมเชนโดเซิงอบีเจบีมีส่วนยังเสียมาเยอะเลยอากูตั้งแล้ววิเปสิคนบาดีตูดีอาเฮกันอยู่เรื่อยไปสิเลยตาเฮไม่สิตาเฮไม่สิแต่พี่ยังจะนาดีฮะตาเฮสิมีลูกตาเฮอาเฮคุยเจนลูกเฮล่ะจะเนี่ยสาลงนี่มาจะเนี่ยแต่นี่มาอาเฮดีอาเฮดีไล่เทปีละเออจะนาดีมาประตูนี่มาสิเลยส่วนยังเสียมาลูกน่าตียาเลยอากูมาลาดีลูกนับเตียรอมีกุโตเซิดีกริยาเซิดีมีอะไรนับถัดเตียอมีนับถัดนับถัดเตียไหมนับถัดภาษาเตียรอมเอรีดีมาสุโลชินตาเฮดีปาลาบีตาเฮดีปาลาบีกุตละวิเปเซิดีมาสุลิเลตาเฮดีปาลาบีนับถัดจากนี้กริยาเซิดีมาเลตาเฮดีปาลาบีเอรอนับถัดเตียเมเซิดีมาตาเฮดีชีรามโลเอรีตาเฮเนอาเฮโกขวัญชาปยาเจนโลทุติยาอันเนี่ยตติยาเรามาอาเฮอาเฮดิเทท้าปีละนับเต็มเลยสาจายเสียมาเชมีเปียวปีไหมอะคู่เสียมาโรเต็มเนี่ยอาเฮเซเซเชปาเรียอะปอซงแดนที่เดออากุตละวิเปมานับแทตาเฮสุรามลาโรตาเฮสุรามลาโรอาเฮตมิโอเรเวชีเดตาจามุลูตัวเราทุทุชาชาคุยปีอาเจียมิชีเดด้วยจ้าตัวพาไปยีท่าเลยสมุชินอากุตละวิเปะรู้ไปยีท่าละเนาะจันนาริยากวยเปียมูชิเมนับถัดดีลาโรเมนับถัดดีลาโรมาพิจารณาจากตัวจันเนอจันนิมาอาเฮติยีท่าปีจิมพิจิตเนาะดาวเราตีเนี่ยตีบาลีเมพอสามีไว้มาเราทุทุชาชามีเลยมีคนมีเราไม่หอบฟูทีที่ยาบาบีแต่ส่วนยังส่วนย้อนเลยปูส่วนยังเนี่ยเต็นนั่งหัวส่งตาปามีสามารถรู้ได้ส่วนย้อนปูส่วนบุญยาทำไมไม่สวยรู้ปอนะเดี๋ยวมาเอาปีเนาะมัดใส่มีไปเลี้ยงผลมาลาเช่นวิดีโอรอมาฝึกมูเอาปีเกท้าไล่ปารอแต่โซลูชันเนาะยาบีเนาะอารมณ์เมล่าสามยานาสัจฉาอาเฮเซเซเชปาโซยูชาเยนสุราลาเรปีรอสามยานาสักคนดูดูปูซอยเนี่ยเซมารุตินันลีโอติมาพิปาเรสามยานาสักคนอากุตละวิเปเซคนเนปาดูดูปูซอจามีอุเบกขาตหาโกเสคุเวญญีอกุตละวิเปสิตะภาอุเบกขาตหาโกโตกาเวญญีอกุตละวิเปสิตะภาอุเบกขาตหาโกขานาเวญญีอกุตละวิเปสิตะภาอุเบกขาตหาโกเสิงวาเวญญีอกุตละวิเปสิตะภาทุกข์ตหาโกกายาวิญญีอกุตละวิเปสิตะภาอุปิคาตหาโกตัมเตสัยอกุตละวิเปสิตะภาอุปิคาตหาโกตันดีรณะอกุตละวิเปสิตะภาปังอกุตละวิเปสิคุณะภา
อาหิกุตละวิเปเซชิปาอุปิคาตหะโกเสคุเวเยอาหิกุตละวิเปเซเดปาอุปิคาตหะโกโตตาเวเยอาหิกุตละวิเปเซเดปาอุปิคาตหะโกทานาเวเยอาหิกุตละวิเปเซเดปาอุปิคาตหะโกเซวาเวเยอาหิกุตละวิเปเซเดปาอุปโตทุกขะตหะโกกายยาเวญิอาหิกุตละวิเปเสสเตปาอุปิคาตหะโกตัมปะเตสัยอาหิกุตละวิเปเสสเตปาโทมนัตตะหะโกตันติเรนะอาหิกุตละวิเปเสสเตปาอุปิคาตหะโกตันติเรนะอาหิกุตละวิเปเสสเตปาอาหิกุตละวิเปเสสเตปาอาเฮกริยาเสยตงกาอุปิคาตหะโกเป็นสาตวาดาวิสอาเฮกริยาเสยเดปาอุปิคาตหะโกมโนตวาดาวิสอาเฮกริยาเสยเดปาตมนตตหะโกอติตุปะอาเฮกริยาเสยเดปาบาอาเฮกริยาเสยตงปาอาเฮเสยเสชิปะอกุตละวิเปเสกุณปาอาเฮกุตละวิเปเสชิปะอาเฮกริยาเสยตงปาบาอาเฮเสยเสชิปะทีนี้อาเฮเสยเสชิปะลงว่าปีกว่าบาบีปีตละโกธรรมมิสวยโรดิสาลีฤโกจีตวาอเปลี่ยนแล้วมีรอมาจับแม่ไปบาสร้างจิตไปบาเนาะสามารถทนได้ในหมอกมีวงลีดิลิจิ้นผู้อยากไปเนี่ยโซลูชั่นเลยลิจิ้นไปบาบามิสิโรมาปิรมาปฐมาสิวะชิอันสาสาวเนี่ยชื่อเนี่ยหมอกูล่ะถ้าจังสิ่งไม่ปูเนี่ยลิสาวเท่านี้จิตดีลิจิ้นไหลเนี่ยอย่าล่ะเว้ยสาวเท่มาจิมั้ยจิปิรโลชิยินปิรโลชิยินไอ้ที่สาวกูเปลี่ยนเป็ดทาเป็ดทาปิรมาอลุเยจิเนาะไม่อยากรอมาเปลี่ยนหลั่นจิดาวชอบဒီစောင်းကိုပဲကြည့်ပြီးတော့မှကူးတာမျိုးမလုပ်ဖ ೇನೆ ကိုကိုတိုင်းဖြည့်ကြည့်เนาะအဲ့လိုမျိုးလေးလုပ်သွားပြီးပါဘုရားရှိခိုးမြတ်တန်းဝင်ပါမယ်လက်ဥလေးတွေချင်းနေလက်တော့နန္ဒငါးပါးကိုအာယုံပြပြီးပါလေးလေးနဲ့နဲ့မျှဝေရမယ်เนาะโอเคဗုဒ္ဓကုဏောအနန္တောဓမ္မကုဏောအနန္တောသံဃကုဏောအနန္တောမာတာပိတုကုဏောအနန္တောအာစရိယကုဏောအနန္တောဟုနန္ဒကုံဤကျေးဇူးရှင်တို့ကိုဝိနေဝန္တာမိရောသေးမြတ်တို့လက်ဆုံမိုး၍ရခိုးကြောပါဤရှင်ပြာယနေ့ယခုဘိဓမာပထမစဉ်ဒေသနာတော်ကိုနာယူတင်ကြားရသောကုသိုလ်ကောင်းမှုတို့ဤအဖို့ပါကားတို့ကို၎င်းဆ ्याम မနှင့်ဓမ္မမိတ်ဆွေတို့ယခုတန်တရားလက်ပြသောဘဝတို့၌ပြုလို့အားထုတ်ခဲ့သောဒါနသီလဘာဝနာကောင်းမှုကုသိုလ်တို့ကိုဘဝတမားသူပြောင်းရွှေ့ကွယ်လို့မိဖြစ်သောမိဘဆွေမျိုးပေါင်းနှင့်32ဘုံသားအလုံးတို့အားမြတ်တန်ပေးဝေကြပါစို့အားလုံးအမြယူတော်မူကြပါတာဒုတာဒုတာဒုအမြယူတော်မူကြပါတာဒုတာဒုတာဒုအမြယူတော်မူကြပါတာဒုတာဒုတာဒုယနေ့ယခုကြားရောက်လာသောဓမ္မမိတ်ဆွေများအားလုံးကိုယ်စိတ်နှပြချမ်းမှချမ်းသာ၍ကြောင်းကျွန်းပေးမဲ့လောကဆန္ဒများအားလုံးပြည့်ဝပါလေ။ယနေ့နာရီတော်ပြီးတော့မြတ်တင်တနာတော်နှင့်ယနေ့ယခုဘဝတွင်ကြိုးစားပြုလုပ်အားထုတ်ရသောဒါနသီလဘာဝနာကောင်းမှုကုသိုလ်ဆုစုသည်ဓမ္မမင်းစုများအားလုံးတို့မက်ဖို့နိဗ္ဗာန်ရောက်ကြောင်းပါရမီထောက်ပံ့ကုသိုလ်တို့များဖြစ်ကြပါစေရှင်။အားလုံးမေတ္တာပြီးတော့တင်နန်းသားတင်နန်းသူများနဲ့နောက်တစ်ပတ်စနေတနင်္ဂနွေမှာပြန်လည်ဆုံတွေ့ပါမယ်။တင်နန်းချိန်9နာရီမှ17နာရီခွဲဖြစ်ပါတယ်။ကျေးဇူးတင်ပါတယ်။